ཏེ་ནེ་དེ་རིང་ཨི་ཀ་པྲེས་ཀ་ལབ་བི་འཐུས་མི་དང་ཏེ་ནེ་DD ནིའུ་སི་འཐུས་མི་ཨི་ཀ་ང་ཡི་ཀོང་རེས་པར་ཊི་ཕྱོགས་ནེ་ཏེ་ནེ་ང་ཉམ་པོ་དེ་རིང་ཨི་ཀ་ཀ་རྣམ་རྒྱལ་ཏེ་ནེ་ང་ཡི་ཧིལ་ཀོན་སལ་ལི་ན་ཏེ་ནེ་ང་ཏང་མི་ཊིང་མི་ཐུན་བེར་དེ་འུ་སྐྱོང་ཏེ་ནེ་ཁོང་ཉམ་པོ་ང་ཏང་སྤྱི་འཐུས་ལི་ཀི་རི་སྤྱི་འཐུས་དང་ཏེ་ནེ་ང་ཏང་ཕི་ཡ་ང་ཏང་སྤྱི་འཐུས་ཉིས་ཀ་ཏེ་ནེ་ང་པྲེས་བྲི་ཕིང་ཞིག་བོད་པའི་ཏེ་ནེ་ཀ་སྐུ་ཅེས་པ་ཐུགས་རྗེ་ཆེ། ཏེ་དེ་རིང་ངས་ཁག་གསུམ་མེ་ན་གོ་སྟོད་ཏེ་ནེ་ངས་གོ་མེ་ཀ་ང་ཏང་དང་ཏེ་ནེ་BJP ཨེག་ཛི་ཀུ་ཊིབ་ཀོན་སལ་ལར་ན་ཁོང་པར་ཊི་འཐུས་མི་ཡུ་ནེ་ཏེ་ནེ་ང་ཏང་དང་པྲེས་བྲི་ཕིང་ཞིག་ས་སྐྱབས། ཀ་བེ་ན་ཏེ་ནེ་ཁོང་བ་ཇེ་ཊི་ཁྲོས་ཐུགས། ཏེ་ནེ་ཏེ་བེ་ན་ང་ཏང་སལ་པོ་རིག་ཆ་གོ་ཤེས་འདུག། ཏེ་ནེ་ང་ཏང་མི་ཐུན་བེར་དེ་སྐྱོད་པ་ནེ་ཕར་ལ་ཏེ་ནེ་ཁོང་གྲངས་ཀ་རེ་བཏང་སྟེ་བེ་གྲངས་ཀ་ཨིན་ནོག་མ་ནོག་ཟེར་ཁན་བོ་བ་ཇེ་ཊི་སྐོར་ལ་ཨི་ཙམ་ལེབ་གང་ལེབ་ལེབ་སེ་པ་ལེ་ནོག་མ་ནོག་ཏེ་བེ་ཀ་ངས་མདོར་བསྡུས་ཤིག་ཞུ་ཡིན། ཏེ་ནེ་ང་ཏང་ཐུགས་ཀྱི་ཟིན་ནོག་ཀ་བེ་ན་ཉེ་རེ་དངོས་གྲུབ་བསྟན་འཛིན་གཙོས་པའི་ཏེ་ནེ་ཉེ་ཞའི་རིས་ལ་དྭགས་ན་ཚང་མས་ཉེ་ཞའི་གོ་རིས་ཡང་མཛད་ཀྱག་ཀོ་ཤན་ཡང་དྲིས་ཀྱག། ཏེ་ནེ་ཏེ་ན་ནང་བཞིན་ཏེ་ནེ་ང་ཏང་དེ་རིང་ཚང་མའི་སང་ང་ཏང་སྤེ་ར་གོ་མེ་ཀ་ཏེ་བོ་འདུག། ཏེ་ནེ་ང་ཏང་ཨ་གསྟ་2019སི་སྟིང་ནེ་ང་ཏང་ལ་དྭགས་ལ་UT ཚད་ཐོབ་སྟེ་སྟིང་ནེ་ད་ང་ཏང་ལོ་གསུམ་པ་འགྲུལ་ལེ་ནང་ཨིན་ནོག། ཏེ་ནེ་ཏེ་བེ་ན་ཏེ་ནེ་ང་ཏང་བ་ཇེ་ཊི་ཏེ་ནེ་ང་ཏང་བ་ཇེ་ཊི་ཞུ་ན་ཏེ་ནེ་ང་ཏང་ལོ་གཅིག་གི་སྐོར་རེ་རྒྱུ་ནོར་དཔལ་འབྱོར་བོ་ང་ཏང་UT ལ་དྭགས་སི་བ་ཇེ་ཊི་བོ་རྒྱུ་ནོར་དཔལ་འབྱོར་བོ་ལོ་གཅིག་གི་སྐོར་རེ་ན་ང་ཏང་ཡར་རྒྱས་གོང་འཕེལ་ལེ་ཕི་ཡ་ཙམ་UT ལ་དྭགས་བ་ཇེ་ཊི་བོ་ཙམ་ལེབ། ཏེ་ནེ་ང་ཏང་རང་སྐྱོང་ཚོགས་པའི་ནང་ཏེ་ནེ་ང་ཏང་ཀེ་པེག་སི་བ་ཇེ་ཊི་ཞུ་བ་ནོག། ཏེ་བེ་ན་ཙམ་ལེབ་ཏེ་བེ་མདོར་བསྡུས་ཤིག་ཞུ་ཡིན། ཏེ་ནེ་ཏེ་ན་ང་ཏང་ཙམ་ཞིག་ཀ་མི་པེ་ཤི་འདུག། ཁོང་མོལ་ཁན་ནང་བཞིན་ཏེ་བོ་རྩ་ར་ཅ་ད་ཉམ་པོ་ཙམ་ཞིག་འཕྲོ་ཐོག་ཀ་ཟུག་ཞིག་དག་ས་ང་ཏང་ནས་ལུགས་སྐོར་འདུག། ཏེ་བེ་སྐོར་ལ་ཉེ་ཞ་མདོར་བསྡུས་ཤིག་ཞུ་ཡིན། ཏེ་ནེ་ང་ཏང་AEC ཨེག་རི་ཀལ་ཅར་ནོ་ནོ་སྐུ་མདུན་ནང་དུ་BJP འཐུས་མི་ཡུ་ནེ་དང་ཉེ་ཞའི་ཚགས་པར་རེ་པྲེས་སི་ཊེ་ཊི་མེན་ཊི་ན་ཏེ་བོ་མོལ་འདུག་གི་ང་ཏང་2020-21ཨིན་ན། ང་ཏང་ལ་དྭགས་སི་ན་UT ལ་དྭགས་ན་བ་ཇེ་ཊི་པོ་ཏེ་ནེ་ང་ཏང་5598། ང་ཏང་5598ཀ་རོར་པོ་ང་ཏང་UT ཐོབ་པ་ན་མ་UT བ་ཇེ་ཊི་པོ་སྐྱོད་ས་ལེ། ལོ་གཅིག་གི་སྐོར་རེ་རྒྱུ་ནོར་དཔལ་འབྱོར་པོ་ཀའོ་སྐྱག་ཅེས་ཨིན་ང་ཏང་། ཏེ་སང་ཏེ་ནེ་ང་ཏང་ཨི་ཀ་ལ་དྭགས་རི་ལྗོངས་ཡར་རྒྱས་སི་ཀེ་པེག་སི་བ་ཇེ་ཊི་ཞུ་ནོག། ཏེ་ང་ཏང་ཧིལ་ཀོན་སལ་རེ་རྒྱུ་ནོར་དཔལ་འབྱོར་པོ་སྐྱག་ཅེས་ཕི་ཡ་ཏེ་ནེ་2020-21ཨིན་ན་ཏེ་ནེ་ཁོང་ཀ་རོར་232 ནང་པོའིན་4། ཏེ་ནེ་ང་ཏང་ཀ་རོར་232 ལྷག་ཙམ་ཞིག་ལེབ་དོ་ལེ། ད་ཏེ་བེ་ན་ང་ཏང་ཐིག་ཨིན་ནོག། ང་ཏང་ཏེ་ནེ་ང་ཏང་ལ་དྭགས་ལྗོངས་པ་འཛམ་བུ་གླིང་གང་པོའི་ནང་ཏེ་ནེ་ང་ཏང་ཀོ་རོ་ནའི་ནད་ཡམས་པོ་ཡོང་སྐྱོད་པ་སང་ཁོང་ང་ཏང་ལེ་བར་ཅིག་ད་ཏེ་ནེ་ང་ཏང་ཨི་ཀ་ང་ཏང་ཕང་ཤ་ནེ་རི་ཞུ་བ་ནོག། ང་ཏང་སི་ཊಾཕ་མེད་པ་སང་ཏེ་ཕི་ཡ་ང་ཏང་སྐྱག་མ་ཐུབ་ཁན་ཟེར་དུག། ཀ་བེ་ན་ཅར་པ་སང་ཆ་རོ་ལེ། ཞུ་ཅེས་སི་དོན་དག་ཁོང་ཞུ་ཅེས་སི་དོན་དག་པོ་ཏེ་ནེ་ང་ཏང་ཀ་རོར་232པེ་ན་ད་ང་ཏང་32 པོ་བོར་ཏང་ནེ་ལེ་རའུན་ཌ་ཕི་གར་པོ། ཏེ་བེ་ནང་ནེ་ང་ཏང་2020-21ཨིན་ན་ཁོང་ཀེ་ནང་ནེ་4% པོ་ལེ་བཞིའུ་མ་ནེ་སྐྱགས་མ་ཉན་ཟེར་དུག། ཏེ་ཉེ་ཞའང་ཐུགས་ཀྱི་ཟུར་ཉེ་ཞའི་མདུན་ལ་མོལ་ཏེ་ནོག་ཡ་ལེ། ད་ང་ཏང་2020-21འི་ནང་ནེ་ཀ་རོར་232འི་ནང་ནེ་ཏེ་ནེ་ང་ཏང་4% པོ་ཕུད་ཏང་ཉམ་པོ་ན་ནིང་ང་ཏང་ན་བན་ཡོངས་པེ་ན་ཏེ་ཏུས་པེ་ན་ཁོང་ཀ་རོར་9 ན་ལག་28 ཅིག་མ་ནེ་ཁོང་སྐྱགས་མ་ཐུབ་སོ་ལེ། ཀེ་པེག་སི་བ་ཇེ་ཊི་ན་ལེ་ཧིལ་ཀོན་སལ་ལེ་ཏེ་བེ་ན་ལེ། ད་ཏེའོ་ཞུ་བ་ཉམ་པོ་ཏེ་བེ་ནང་ནེ་ལུས་ལེ་ཏེ་ནེ་ད་ལུས་ཁན་བོ་4% པོ་ང་ཏང་ཕུད་ཏང་ན་ཀ་རོར་9 ན་ལག་28 པོ་ང་ཏང་ཕུད་ཏང་ན་ཏེ་ནེ་ན་ནིང་ཏེ་བེ་ན་པེ་ནེ་222 ཏེའོ་ལུས་ས་ལེ་སྐྱགས་མ་ཨིན་ན་ལེ། བ་ཇེ་ཊི་ན་ལེ། ལགས་སེ་ཡར་རྒྱས་གོང་འཕེལ་ལེ་ན་ཕི་ཡ་ང་ཏང་ཏེ་བ་ཇེ་ཊི་པོ་ལུས། ད་ཏེ་བ་ཅི་སོང་ཟེར་ཁན་བོ་ཁོང་མོལ་ལ་མི་རུ་བ་ལེ། སོང་པ་སང་ཨེ་ཛ་ཨོ་པོ་ཟི་ཤན་ཏེ་ང་ཞེ་ཏེའོ་ཏི་ཅན་ལེ་ཀི་ལུས་ཁན་ནི་པེ་ནེ་བོ་ལེ། ཅིག་པ་ལེབ་སེ་བལ་ན་ནོམ་ལེབ་སེ་བལ་ལེ། ལེབ་སེ་བལ་བོ་ཏེའོ་ཞུ་ནོག་ལེ། ཏེ་ནེ་ལེབ་ཆ་ཉམ་པོ་ལོགས་ཏེ་མི་ཡོང་ཅེས་ཤིག་ལེ། ནོན་ལེབ་སེ་བལ་ཟེར་ཉམ་པོ་ཏེ་ནེ་ང་ཏང་ལོགས་ཏེ་ང་ཏང་མི་ཆ་ཅེས་ཤིག་ལེ། སྐྱོད་ས་ལེ། ང་ཏང་དང་དེ་རིང་ང་ཏང་གམ་ཡུལ་ལེ་མི་ཚང་མ་ཧ་གོ་སོང་ལེ། རྒྱུ་ནོར་དཔལ་འབྱོར་རེ་ཨི་ཟུག་པོ་ང་ཏང་ན་ཟུག་པོ། ད་ཏེའོ་མོལ་དུག་ལེ། ཏེ་བེ་ན་དང་ང་ཏང་BJPEC སྐུ་མདུན་ནེ་ཏེའོ་མོལ་དུག་ཀི་ཨི་བོ་ལེབ་སེ་བལ་232་4% པོ་ཕུད་དེ་སྟིང་ནེ་ཏེ་བེ་ན་དོ་སོ་ཀ་རོར་222 པོ་ལོགས་ཏེ་སོང་མ་སོང་ཟེར་ཁན་མེ་ཏན་ཏན་ཏིག་ཏིག་པོ་ཁོང་ཞུ་མི་རུ་བ་ལེ། དེ་རིང་ང་ཞ་ཐེ་ཚོམ་ཏེའོ་སྐྱེས། ཏེ་འོག་མ་ཏེའོ་ཟེར་དུག་ལེ། ཉེ་ཞའི་དྲི་བ་ཟེར་དུག་ལེ། ཡུ་ལེབ་སེ་བལ་ཨིན་ནོག་པ་ལེ། ལེབ་སེ་བལ་ཨིན་ནོག་ལེ། མར་ཏེའོ་ལོགས་ཏེ་ཡོང་ཅེས་ནོག་པ་ཟེར་དུག་ཡ་ལེ། ད་ན་ནིང་པེ་ནེ་བོ་222 པོ་ཀའོ་སྐྱག་ང་ཨིན་ན་ལོགས་ཏེ་སོང་སྟེ་ཡོད་ན། ད་ད་ལོའི་ཏེ་ན་ཙམ་བཏང་སྟེ་དུག་ཟེར་ན་ལེ། ད་ན་ནིང་མ་ཐོབ་ཁན་བོའང་ལོགས་ཏེ་ཐོབ་པ་ཟེར་ན་ད་ལོའི་ཏེ་ཀ་ཙག་སེ་ཐོབ་དགོས་ས་མ་དགོས་ལེ། ང་ད་སྐྱོད་ས་ལེ། ན་ནིང་སྐྱག་མ་ཡིན་མཁན་པོ་ཀ་རོར་222པོ་སྐྱག་མ་ཡིན་ཏོག་ལེ། ཏེ་ད་ལོ་ཏེ་ན་ཧེ་ལེ། ད་ལོ་ཏེ་ན་ང་ཞེ་དེ་རིང་ང་ཏང་ཨེཌ་མི་སི་ཊྲེ་ཤན་ནེ་རྒྱུས་ཅོ་ཉམ་པོ། ད་ལོ་ད་ང་ཏང་2021ན་32སི་བེ་ཏེ་ན་བ་ཇེཊ་པོ་ཧིལ་ཀོན་སལ་ལ་ཙམ་ལེབ་ཏོག་ཟེར་ན་ལེ་ཀ་རོར་207ལེབ་ཏོག་ལེ། ཏན་ཏན་ཏིག་ཏིག་པོ་ལེ། སྐྱོད་ས་ལེ། ད་ཀ་རོར་207ལེབ་ཏོག་ལེ། ད་ཏེ་བོའི་ནང་ནེ་ཁོང་ཞུ་རུག་ལེ་25ཀ་རོར་ཅིག་ལེབ་ཏོག་ལེ། ཀ་བོ་ང་ཏང་སབ་སི་ཌི་ཀོམ་པོ་ནེནཊ་ཞུ་ནོག་ལེ། སབ་སི་ཌི་ཀོམ་པོ་ནེནཊ་བོ་ཏེ་བོ་ཞུ་ནོག་ལེ། ཀ་བོ་ང་ཏང་གོང་ཤ་ཀ་དང་ཀ་བོ་ན་ཇེ་སེ་ཀི་ང་ཏི་ཨེག་རི་ཀལ་ཅར་ལ་ང་ཏང་ཞིང་བད་པའི་མི་ཤིན་ཞིག་ཉོ་འགྲོ། ང་ཏང་རྩྭ་རྔ་ཅེས་སི་མི་ཤིན་ཞིག་ཉོ་འགྲོ། ད་ང་ཏང་པ་ཝར་ཊི་ལར་མི་ཤིན་ཞིག་ཉོ་འགྲོ། ཏེ་བོ་ང་ཏང་རྒྱབ་རྒྱབ་ནེ་50ལྷག་ཙམ་ཞིག་ཁོང་ང་ཏང་བཏང་འདུག་ལེ། སྐྱོད་པ་སང་སབ་སི་ཌི་ཀོམ་པོ་ནེནཊ་ནེ་ཕི་ཡ་ང་ཏང་ཀ་རོར་22བཏང་སྟོ་ལེ། ཁོང་ཏེ་བོ་མོལ་འདུག་ལེ། ད་ང་ཏང་ཀ་རོར་240ལྷག་ཙམ་ཞིག་ཡོད་ཟེར་འདུག་ཡ་ལེ། ཏེ་བོ་དེ་རིང་ལྟ་ཁྱེར་ར་ཉེ་པོ་མི་རུག་ཡ་ལེ། ད་རྒྱ་གར་གོར་མེནཊ་ནེ་དག་ས་ཕའི་ནན་སི་ནང་ནེ་ཅི་ང་ཏང་ཨི་ཟུག་མགོ་སྐོར་ཏེ་འདུག་ཟེར་ན་ནི་ཀ་རོར་207མ་ནེ་ད་ལོ་མི་རུག་ལེ། ཏེ་བོའི་ཀ་ཀ་རོར་25བོ་ང་ཏང་སབ་སི་ཌི་ཀོམ་པོ་ནེནཊ་ལ་བཏང་ན་ཉམ་པོ་ཏེ་སབ་སི་ཌི་ཀོམ་པོ་ནེནཊ་བོ་ང་ཏང་བ་ཇེཊ་མན་པ་སང་ཏེ་ཁ་ཐོག་པ་ང་ཏང་ཐེ་བ་བཏང་དགོས་པ་ལེ། ཀ་རོར་25བོ་ལེ། སོང་པ་སང་ང་ཏང་རང་སྣ་བ་ནང་ནེ་ཏེ་ན་བོ་པེ་ནེ་ཆ་ཏེ་ན་207ནེ་ཀ་ཀ་རོར་25བོ་ལྷན་ཏེ་ན་ཀ་རོར་231ཅོས་སུ་འདུག་ལེ། ད་ལོའི་ཐོག་པའི་ཀ་ལེ། སྐྱོད་པ་སང་སྤེ་ར་ཏེ་བོའང་ནེ་དེ་རིང་ང་ཏང་ཧུ་ཤར་མ་ཆ་ན་རང་སྐྱོང་ཚོགས་པའི་ནང་པེ་ནེ་ད་ང་ཏང་གྲབས་ཅེས་སི་ཅ་ལག་སྐྱོད་དགོས། ཉིལ་གྲབས་ཅོས་ཏེ་བཀྲ་ཤིས་བདེ་ལེགས་ཟེར་ལེ། ད་ཏེ་བོ་ཅོས་ན་དེ་རིང་ང་ཏང་ལྡི་ལི་ནེ་ཏེ་བོ་དབང་ཧྲུལ་ལ་ན་ལེ་ཀ་བོ་ཐོབ་རི་ཐོབ་ཐང་བོ་ང་ཏང་རང་ཀིར་མོ་8འི་ནང་ནེ་ཡང་50ཆ་ཏེ་ཏེ་ན་ང་ཏང་རང་ཀིར་མོ་8འི་ནང་ནེ་ཡང་50ང་ཞེ་ཡང་ཐེ་བ་བཏང་སྟེ་ཨིན་མ་ཟེར་ར་ཏེ་ན་50འང་ང་ཞེ་ཐེ་བ་ཨིན་ཟེར་དོ་ལེ། སྐྱོད་པ་སང་ད་ཚང་མའི་སང་སྤེ་ར་དེ་རིང་སྐྱོ་མེ་སྤེ་ར་ཅི་ནོག་ཟེར་ན་ལེ། ང་ཏང་ལ་དྭགས་སི་ཊོ་པོ་གྷ་ར་ཕི་ང་ཏང་ཆགས་ཚུལ་ནང་བཞིན། ཏེ་ནེ་ང་ཏང་དེ་རིང་ང་ཏང་ལོ་གཅིག་ཕྱི་སྐོར་རེ་ནང་ནེ་ང་ཏང་ཝར་ཀིང་སི་ཟན་བོ་ང་ཏང་ལས་ཅོ་ཅེས་སི་ང་ཏང་པེ་ནེ་ཡོད་དང་ལས་ཅོ་ཅེས་སི་ང་ཏང་ཚད་པོ་ང་ཏང་ཅི་ཡོད་ཀྱག་ན་རང་བཞིན་ནེ་ང་ཏང་ཟླ་6མ་ནེ་མེད་ཀྱག་ལེ། ཀ་ཁོང་ན་ཞུ་མི་རུག་ལེ། སོང་པ་སང་ཝར་ཀིང་པི་རིཡོཌ་པོ་ང་ཏང་ཟླ་6མེད་ན་ལེ། ད་ཏེ་བོའི་ནང་ནེ་དེ་རིང་ཁོང་ཏེ་བོ་མོལ་འདུག་ལེ། ཏེ་ང་ཏང་32ཀ་རོར་པོ་ལེབ་སོང་སེ་མ་ནོག་ལོགས་ཏེ་ཡོང་ཅེས་ནི་ན། ཚང་མའི་སང་སྤེ་ར་ཁག་ཅན་པོ་ལེ། དེ་རིང་ང་ཏང་ལ་དྭགས་རི་ལྗོངས་ཡར་རྒྱས་ལ་ད་ང་ཏང་ཀ་རོར་231ཀ་ན་ནིང་སྐྱག་མ་ཡིན་མཁན་པོ་ད་ལོ་ཐེབས་དགོས་ལེ། ཏེ་བོ་ཐོབ་པ་ཉམ་པོ་དེ་རིང་བི་ཇེ་པི་གཞུང་སྲོལ་ཡོད་དེ་ནོག་ལེ། སྤེ་ར་རྒྱ་གར་གོར་མེནཊ་ལ་ཁོང་གོར་མེནཊ་ཡོད་དེ་ནོག་ལེ། ཏེ་བོ་མོལ་དགོས་ལེ། ད་ལོའི་ཀེ་པེགས་བ་ཇེཊ་པེ་ནང་ང་ཞ་ན་ནིང་4པར་སེནཊ་མ་ནེ་མ་སྐྱོད་དོ་96པ་ང་ཞ་ལོགས་སེ་བཏང་དགོས་ཟེར་ཏེ་ན་ཁོང་ཏེ་བོ་འབད་བརྩོན་ཅོ་དགོས་ཟེར། ཀ་བོའི་ནང་ཏེ་ནེ་ཀ་རོར་439ཙམ་ལྷག་ཙམ་ཞིག་ཆ་རོ་ལེ། ན་ནིང་སྐྱག་མ་ཡིན་མཁན་བོ་ད་ལོའང་ཐོབ་དགོས་པ་ལེ། སྐྱོ་མེ་སྤེ་ར་ཅི་འདུག་ཟེར་ན་ལེ། དེ་རིང་ང་ཞ་ཀོང་རེས་པར་ཊི་ཕྱོགས་ནེ་ང་ཞ་ང་ཏང་ཡུ་ཊི་སང་ཧན་ལ་ང་ཏང་ལ་དྭགས་སི་ནང་ང་ཏང་རང་ཨེ་ཀའུན་ཊ་ཡོད་ཀྱག་ལེ། རི་ལྗོངས་ཡར་རྒྱས་སི་ཀ་བོ་ཟེར་ནོག་ལེ། ང་ཏང་ཨེ་ཀའུན་ཊ་ཌི་པོ་ཟིཊ་ཨེ་ཀའུན་ཊ་ཡོད་ཀྱག་ལེ། ཀ་བོ་ཟེར་ནོག་ལེ། ཨེ་ཀའུན་ཊ་ནམ་བར་བོ་ལེ་8448ལེ། 8448 ཟེར་ནོག་ལེ། ཀ་བོ་ང་ཏང་8448། ཏེ་བོའི་ནང་ཅི་ཆད་པིན་ཟེར་ན་ལེ། ང་ཏང་ཧན་ལ་ང་ཏང་རི་ལྗོངས་ཡར་རྒྱས་ཡོད་ཟ་ནེ་ཏེ་ཨེ་ཀའུན་ཊ་ནང་ང་ཏང་ཙམ་ཞིག་བ་ཇེཊ་ཡོད་ན་ཏེ་བོའི་ནང་ས་ཆད་པིན་ན་ལེ། ཏེ་ནེ་ང་ཏང་ཝར་ཀིང་སི་ཟན་ནི་ནང་ང་ཏང་ཙམ་རྒྱག་མ་ཐུབ་མཁན་བོ་ཏེ་ན་ལུས་ས་པིན་ན་ལེ། ང་ཏང་དབང་ཆའི་ཀ་ང་ཏང་སྐྱག་ཉན་ཅེས། ཀ་བོ་ང་ཏང་ལགས་པ་ང་ཏང་ཧ་མ་གོ་ཀོན་ཊ་བཏང་སྟེ་བོར་ར་པིན་ཟེར་ནོག་ལེ། ཀ་བོའི་ནང་ང་ཏང་ཙམ་བ་ཇེཊ་སྐྱག་མ་ན་ཏེ་ཀོན་ཊ་ཅོས་ཏེ་ཏེ་ཨེ་ཀའུན་ཊ་ནང་འདུག་ལེ། ཡུ་ཊི་ཐོབ་སྟེ་སྟིང་ནེ་ཧིལ་ཀོན་སིལ་ལའང་ཁོང་ཨེམ་པི་ཡང་ཁོང་བཞུགས་ཏེ་ནོག་ལེ། ཏེ་བོའི་ནང་འབད་བརྩོན་ཅིག་མ་ནེ་མ་ཅོས་པ་སང་ཏེ་ཨེ་ཀའུན་ཊ་ལ་དྭགས་སི་ཨེ་ཀའུན་ཊ་ཀ་བོ་ང་ཏང་རང་དབང་ཆ་ཡོད་མཁན་ནི་ཨེ་ཀའུན་ཊ་བོ་ཁོ་རང་ཏེ་བོ་མེད་མཁན་ཅོས་སང་8448པོ་ཏེ་བོ་ཚང་མའི་སང་སྐྱོ་མོ་འདུག། སྐྱོ་མོ་སོང་པ་སང་དེ་རིང་གནས་ལུགས་པོ་ཅི་འདུག་ཟེར་ན་ལེ། ཨི་ཙམ་པེ་ནེ་བཏང་སྟེ་ཡང་ང་ཏི་སྐྱག་མ་ཉན་ན་ང་ཏང་རང་ཨེ་ཀའུན་ཊ་མང་མེད་མཁན་སོང་པ་རྒྱ་གར་གཞུང་ངི་དེ་རིང་ནོན་ལེབ་སེ་བལ་ཅོས་ཏེ་ན་པེ་ནེ་བོ་ལོགས་ཏེ་ཁྱེར་དུག་ལེ། སྐྱོད་པ་སང་བ་ཇེཊ་ནང་ཚང་མའི་སང་ང་ཏང་དང་ཅི་ཟེར་ན་ད་ལུབ་ཧོལ་ཞུ་ན་ང་ཏང་ལེག་སི་ཊི་ཞུ་ན་ཀ་བོའི་ཀ་ཁོང་ཧ་ལང་བི་ཇེ་པི་ང་ཏང་ཨེལ་ཨེཆ་ཌི་སི་དབང་ཤུགས་ལེ་ན་ཁོང་ཡོད་པིན། ཏེ་ཁོང་ད་རུང་ཙག་པང་འབད་བརྩོན་ཅོ་མ་ཡིན། ཡུ་ཊི་ཐོབ་སྟེ་ང་ཏང་ལོ་གསུམ་འགྲུལ་གྱི་ནོག་ལེ། ལོ་གསུམ་སང་ན་ནི་ལོ་གཉིས་ཤིག་ན་ནི་རྒྱ་གར་རི་རྩ་ཁྲིམས་མང་འདི་སྐྱག་ཡ་ལེ། ང་ཏང་བྷིམ་རའོ་ཨམ་བེད་ཀར་རེ། དེ་རིང་ཡུ་ཊི་ཐོབ་སེ་སྟིང་ནེ་ཁོང་ནི་རྒྱ་ཆེན་མོ་སྤེ་ར་བཏང་འདུག། ཧིལ་ཀོན་སིལ་ལེ་པེ་ནེ་བང་ང་ཏང་ར་ཀེ་པེགས་བ་ཇེཊ་བང་ང་ཏང་ར་ཨེ་ཀའུན་ཊ་ང་ཏང་སྲུང་སྐྱོབ་མ་ཡིན་ན་ལ་དྭགས་པོ་ཀ་ཟུག་སྲུང་ཅན་ཟེར་མཁན་པོ་ཏེ་བོ་ཚང་མ་སང་ཐེ་ཚོམ་ཧྲན་ཏེ་འདུག་ལེ། དེ་བ་ཇེཊ་ནང་ཨི་ཚང་མའི་ཀ་མི་པེ་ཤེ་ཡོད་ཅེས་པེ་ཕི་ཡ། ཏེ་ནེ་ངས་ཅིག་ཞུ་ནི་ལེ། དག་ས་ང་ཏང་ཀོན་སི་ལར་30ཡོད་ཀྱག་ལེ། ད་ ད་ལེབ་སེ་བལ་སྤེ་ར་ཆ་ཉམ་པོ་མ་སྐྱོ་མེ་སྤེ་ར་དུག་སྟེ་དེ་རིང་ཀོན་སི་ལར་དེ་རིང་30 ནོ་མི་ནེ་ཤན་མུན་ཅོས་ཏེ་སྟིང་ནེ་30ཡོད་ཀྱག་ལེ། དེ་30ཆ་ཉམ་པོ་CCDF ཨང་གོ་ལེ། རང་ཀོན་སི་ལར་ཁོ་རང་ང་ཏང་ཅན་ཌེ་པེ་ནེ་ཟེར་ན་ཀ་རུ་ང་ཁོང་ཡར་རྒྱས་གོང་འཕེལ་ལེ་ཕི་ཡ་སྐྱང་ཟེར་ན། ད་CCDF པོ་ལོ་གཅིག་ཁིས་ཀོ་ལ་ཀོན་སི་ལར་རེ་རེ་རེ་ཆ་ཡ་ཀ་རོར་རེ་རེ་ཆ་ཉམ་པོ་ཀ་རོར་30བང་དེ་རིང་ལེབ་སེ་བལ་ཆ་རུ་ལེ། ད་ཀེ་པེགས་པོ་ལེབ་སེ་བལ་ཆ་ཉམ་པོ་ཀ་རོར་30བང་ལོག་སེ་ཁེ་དུག་ལེ། ད་ཀ་རོར་30བོ་ཀེ་པེགས་པང་ལོག་སེ་ཅན་དེ་རིང་ཁོ་རང་ཀ་རོར་ཅན་ཌེ་ན་ཏང་ཅེས་ཤ་ནེ་པེ་ནེ་བང་དེ་རིང་ལེབ་སེ་བལ་ཆ་ཉམ་པོ་དེ་ནེ་ང་ཏང་ལོ་གཅིག་ཁིས་ཀོ་རེ་ན་གམ་ཡུལ་ཡར་རྒྱས་ཁྲོམ་ཡར་རྒྱས་ཀུན་ཏེ་པེ་ནེ་ཚང་མ་དི་ལེ་ལོག་སྟེ་ཆ་ན། དེ་ནེ་ཁོང་གོ་ཆོད་དེན་ལ་མ་ཆོད་ད་ཡིན་ར་ཟེར་སྐབས་ཁོ་ཡིན་ཟེར་དུན་ལ་ཡིན། སྐྱོད་པ་སང་དེ་རིང་ངས་ཀོན་སི་ལེ་བ་ཇེ་ཊེ་ན་དེ་རིང་ང་ཏང་ཅི་པྲོབ་ལེམ་རེ་དུག་ངོས་པོ་ཅི་དུག་ཟེར་ཅེས་པོ་ཁོང་ཁ་ནེ་ཡང་རེ་ཟེར་དུག་མར་ངོས་པོ་ལྟས་ཏེ་ཁྱོང་ན་དེ་རིང་ང་ཏང་ར་པེ་ནེ་རང་དབང་མེད་ཁན་ཅིག་ཐོང་དུག་ལེ། ཞུས་པ་སང་ཡུ་ཞུ་ཅན་ལེ། དེ་ནེ་གཉིས་པ་ལེ། ལཱསྚ་པོ་ལེ་དེ་རིང་ངའི་བྲི་ཕིང་པོ་ཡུ་ཉམ་པོ་ཚར་ཏེ་ནེ་དེ་ཀོན་སི་ལར་སྐུ་མདུན་ནེ་མོལ་ཅེས་ནོག་ལེ། ང་ཏང་UT ཐོབ་སྟེ་ལོ་གསུམ་སྐྱོད་ཀྱག་ལེ། ཀ་རོར་232པོ་ང་ཏང་ཧིལ་ཀོན་སི་ལེ་ང་ཏང་ཡར་རྒྱས་གོང་འཕེལ་ལེ་ཕི་ཡ་སྐྱག་ཅེས་སི་པེ་ནེ་ནོག་ལེ། སོང་ལེ། ད་UT བ་ཇེ་ཊེ་ན་དང་ཁོང་ཏེའོ་མོལ་དུག་ལེ། ཀ་རོར་5598་ཅིག་ཟེར་དུག་ལེ། ཏེ་བོའི་ནང་ནེ་ང་ཞ་པ་ཏ་ཅོས་ཏེ་ཚོར་ཁན་ནང་བཞིན་ལེ། UT བ་ཇེ་ཊེ་ནང་ནེ་ཀ་རོར་2000ལོགས་ཏེ་ཆ་ཁན་ནི་སྤེ་ར་ཏང་དུག་ལེ། ཀའོ་པ་ལན་ཅོ་མ་ཡིན་ན་ལེ། ཏེ་ནེ་རང་སྐྱོང་ཚོགས་པ་UT བ་ཇེ་ཊ་པོ་ང་ཏང་ཕོར་མུ་ལེཊ་ཅོ་ཉམ་པོ་ང་ཏང་ཨི་5598པོ་ཀ་ཟུག་སྐྱག་ཅེས་ཨིན་ཟེར་ར་ཉམ་པོ་ན་ནིང་ཕའི་ནན་ཤལ་ཨི་ཡར་རེ་ན་ཧིལ་ཀོན་སིལ་ཀར་གིལ་ན་ལེ་ཉིས་ཀ་མ་ཐུས་ཁན་ནི་སྤེ་ར་དུག་ལེ། དེ་རིང་སི་རིབ་ཧིལ་ཀོན་སིལ་བོ་ཀ་རོར་232སེ་ཀ་ཏེ་ན་བོ་ཏང་སྟེ་ཡང་ཤུགས་ཏེ་བོར་ཁན་ཅིག་ཙོགས་ཤིག་ཐོང་དུག་ལེ། ཏེ་ནེ་ཨི་ཀ་རོར་5598པེ་སི་ཊེག་ཧོལ་ཌར་བོ་སུ་ནོག་ལེ། དྲི་བ་ཏེ་ཐེ་ཚོམ་ཅང་སྐྱེ་རུ་བ་ལེ། ད་དེ་རིང་ང་ཏང་ཞུ་བ་ནོག་ལེ། ང་ཞ་ཚོར་ཁན་ནང་བཞིན་UT བ་ཇེ་ཊེ་ནང་ལེ་ང་ཏང་5598པོ་ཀ་ཟུག་སྐྱག་ཅེས་ཨིན་ཟེར་ར་ཉམ་པོ། ཏེ་ནེ་ང་པ་ཏ་ཅོས་ཁན་ནང་བཞིན་ཏེའོ་ང་ཏང་ཌི་པཱརޓ་མེནཊ་ཨི་ཀ་ཌའི་རེག་ཊར་ལེ་ཝལ་ལེ་ཀ་ཀྱག་ལེ། ཌའི་རེག་ཊར་ལེ་ཝལ་ལེ་འོ་ན་མ་ནེ་ཧིལ་ཀོན་སིལ་ལ་ཀོན་སལ་ཅོ་མེད་ཟེར་ཁན་ནི་སྤེ་ར་ཏང་དུག་ལེ། ཨི་ཚང་མ་དེ་རིང་ང་ཡ་མི་མཐུན་པའི་རིགས་ན་ཁྲིག་ཅིག་ཆ་གོས་སྟྲིམ་ལའིན་ཅིག་ཆ་གོས། ངའི་བསམ་པའི་ནང་དེ་རིང་ཁོང་ལོ་ཊེ་ནིའོར་གཉིས་པ་ཧྲུལ་ནང་ད་རུང་ངའི་ཧི་སབ་བ་ང་ཏང་རྒྱུ་ནོར་དཔལ་འབྱོར་རེ་ཧི་སབ་བ་དེ་ནེ་ཁོང་ཨ་ཙ་ཞིག་ང་ཏང་ཡོན་ཏན་མེད་ཁན་ཙོགས་ཤིག་ཐོང་དུག། ཨི་ཚང་མ་འབད་བརྩོན་ཅོ་ཅེས་སེ་ང་ཁོང་དེ་ན་ཀ་མི་པེ་ཞིག་ཐོང་དུག། དེ་ནེ་ལཱསྚ་པོ་ཨེ་ལེ་མ་ཟ་རུ་རི་ལེ། དེ་རིང་ལ་དྭགས་སི་ན་UT ཐོབ་སྟེ་སྟིང་ནེ་ཨན་ཨེམ་པློའི་མེནཊ་མ་ཨི་ཤུ་ནོག་ལེ། 2020 21 ཉིས་སྟོང་ད་སོ་མ་ཡོང་ཅེས་ཤིག་ན་མེད་ན་ཨེ་ལེ། 21 22ད་ལོའི་ལོ། བུད་ཀ་ནེ་ལོ་ཅིག་ན་བ་ཇེ་ཊ་པོ་ལེབ་བ་ཉམ་པོ་ང་ཏང་ལས་མེད་ཚང་མའི་ཕི་ཡ་ཨན་ཨེམ་པློའིཌ་ཚང་མའི་ཕི་ཡ་བ་ཇེ་ཊ་ཅིག་ལེབས་སོང་ལེ། ཏེའོ་སྤེ་ར་བོ་དེ་རིང་སུ་ཡང་སལ་ལ་མི་རུ་ལེ། དང་ང་ཏང་ཨི་སི་སྐུ་མདུན་ནེ་ཏེའོ་མོལ་དུག་གི་ད་རུང་ཡོང་ཅེས་ཤ་ནེ་ཏུས་ལ་ཏེ་ནེ་ང་ཏང་སི་ཊཱཕ་ཨེ་ཀ་མི་ཡོད་ཏེའོ་ཕི་ང་ཏང་ཨའུཊ་སོར་སིང་ཅོས་ཏེ་ད་རུང་ཁྱོང་ཅེས། ཨི་ཨའུཊ་སོར་སིང་ཁྱོང་ཅེས་པོ་ལེ་དེ་རིང་ཚང་མའི་སང་ང་ཏང་དེ་རིང་ཨན་ཨེམ་པློའི་མེནཊ་ང་ཏང་ཕྲུ་གུ་ནེ་ཀ་ཕྲུ་གུ་ནེ་ཀ་མ་གོམ་ནོན་ཙོགས་པེ་དུག་ལེ། ཀ་བོའི་ནང་ང་ཏང་དེ་རིང་ཕི་ལོག་མི་ཡུ་ན་ཕི་ལོག་ཀམ་པ་ནི་ཡུ་ན་ང་ཏང་ཨའུཊ་སོར་ཅོས་ཏེ་ཁྲི་ཀ་ཏང་སྟེ་ཏེ་ནེ་ང་ཏང་ལས་ན་ཅུག་ཅེས་པོ་དུག་ལེ། ད་ཨི་བོའི་ནང་ངས་མདོར་བསྡུས་པོ་ཏེའོ་ཞུན་ལེ། དེ་རིང་ལོ་གསུམ་ཆ་ནོག་ལེ་ང་ཏང་UT ཐོབ་སྟེ་སྟིང་ནེ་ལེ། ཏེ་བོའི་ནང་LS ཧིལ་ཀོན་སིལ་ལེ་ཝལ་ལེ་ཀ་ཌིས་ཊྲིཀ་ཀེ་ཌར་རེ་པོསྚ་མང་པོ་ཁ་ལི་ཡོད་ཀྱག་ལེ། ཏེ་བོ་ཞུ་ནོག་ལེ། ཏེ་ང་ཏང་ལ་དྭགས་ཧིལ་ཌེ་ཝེ་ལོབ་མེནཊ་ནེ་ང་ཏང་སབ་ཨོར་ཌི་ནེཊ་སར་ཝིས་རི་ཀྲུཊ་མེནཊ་བོརྜ་ཞུ་ནོག། ཀ་ང་ཏང་ཨེམ་པློའི་མེནཊ་མི་ཞུ་ནོག་ལེ། དེ་རིང་ཌིས་ཊྲིཀ་ལེ་ཝལ་ཀེ་ཌར་རེ་ཙམ་ཞིག་ལེ་ཝལ་ང་ཏང་ལེ་ཝལ་4ཚག་པ་ང་ཏང་རི་ཀྲུཊ་མེནཊ་ཅོ་ཤོད་ཏེ་ན་ང་ཏང་ལས་ན་ཕིང་གོ་ཤོད། ཏེ་བོ་ཕིང་ས་མ་ཕིང་ཟེར་ཁན་བོ་ངེ་ཞེ་དུན་ལ་ཡིན་ནོག་ལེ། དང་གོ་ཝར་ནར་ས་བེ་26 ཇན་ཝ་རི་གསུང་བཤད་ན་ཏེ་བོ་མོལ་དུག་ལེ། ཀར་གིལ་ལེ་ན་མ་མང་པོ་བཅུག་དུག་ཟེར་ཏེ་ང་ཡི་བཅུག་སྟེ་ཡིན་ཟེར་དུག་ལེ། དེ་རིང་ཀར་གིལ་ལ་ཙམ་བཅུག་ཉེ་ན་ལ་དྭགས་སི་རང་སྐྱོང་ཚོགས་པ་ཅག་ང་ཏང་བཅུག་ཉེ་ན་མེད་ཀྲོག་ལེ། གཉིས་པ་ལེ། ཌི་བི་ཞན་བོའང་ཁོང་ཁྱོངས་ལེ། ང་ཏང་རྩེས་མང་པོ་བཏང་སྟེ་ང་ཏང་ཌི་བི་ཞན་སི་ཊེ་ཊས་ཁྱོངས་ས་མ་ཁྱོངས་ལེ། ཌི་བི་ཞན་ཁྱོངས་ཟ་ནེ་དེ་རིང་ཧ་ལད་པོ་ཨེམ་པློའི་མེནཊ་བོ་ཨན་ཨེམ་པློའི་མེནཊ་བོའི་ཧ་ལད་པོའི་ནང་ཅི་ཅོ་དགོས་ཟེར་ན་ལེ། ང་ཏང་ཌི་བི་ཞ་ནལ་ཀེ་ཌར་རེ་ལེ། ལ་དྭགས་ས་ཌི་བི་ཞན་ཐོབ་སྟེ་ནོག། ཌི་བི་ཞ་ནལ་ཀེ་ཌར་རེ་ཏེ་པོསྚ་ཚང་མ་ཅ་མ་སྐང་བོར་ཏེ་ནོག་ལེ། ཀ་ཟུག་ ཇམ་མུ་ཁ་ཆུ་ལེ་ང་ཏང་སྐང་ནོག་ལེ། ཀ་བོ་ཟེར་ན་ང་ཏང་JNKSSS ཅི་ལོ་ལེ་J&K Service Recruitment Board ཟེར་ནོག་ལེ། ཏེ་ལེ་ཝལ་ལེ་པོ་སྟ་གུན་དེ་རིང་ང་ཏང་དབང་ཆ་ཡོད་དེ་ནང་ཏེ་བོ་ཧིལ་ཀོན་སིལ་ལེ་ག་ར་ད་ནི་ཀ་ཅི་ཡ་མ་སྐང་ནོག། ཏེ་བོ་ཐེ་ཚོམ་ཅིག་འདུག་ཨ་ལེ། ད་ཏེ་ནེ་གེ་ཛེ་ཊེཌ་རེང་བོ་ལེ། གེ་ཛེ་ཊེཌ་རེང་བོ་ན་ད་ང་ཏང་ཡུ་ཊི་ཐོབ་པ་ནེ་བ་དང་ང་ཏང་ཇམ་མུ་ཁ་ཆུ་ལེ་ན་J&K Public Service Commission ནེ་ང་ཏང་ནོ་ཊི་ཕའི་སོང་། ཏེ་བས་ན་ཁོང་ནེ་ཨེཌ་ཝར་ཊའིས་སང་ཅོས། ད་དེ་རིང་ང་ཏང་པོ་སྟ་མང་པོ་ཞིག་ཁ་ལི་ཡོད་དེ་ནང་ཏེ་ནེ་ལ་དྭགས་ལ་ཨེཌ་ཝར་ཊའིས་ཅོ་མ་ཡིན་ན་འདུག་ཨ་ལེ་གེ་ཛེ་ཊེཌ་རེང་། སོང་པ་སང་ང་ཏང་ལ་དྭགས་པབ་ལིག་སར་བིས་ཀོ་མི་ཤན་པོ་དེ་རིང་ལོ་གསུམ་སོང་སྟེ་ཡང་ལ་དྭགས་ལ་ཁྱོང་མི་ཉན་ཅེས་པོ་ཏེ་ང་ཅི་མ་བེད་ཇོད། ཀ་བེ་བཞག་སྟེ་དེ་རིང་ང་ཏང་སི་ཊུ་ཌེནཊ་སིལ་ཁན་ཚང་མའི་ཨེཇ་པོ་ཨོ་ཝར་ཆེན་ནང་ཡིན་ནོག། ཏེ་བེ་བཞག་སྟེ་ན་ང་ཏང་པོ་སྟ་མང་པོ་ཞིག་མ་ག་འདུག་ཨ་ལེ། སྐྱོད་པ་སང་ཞུ་ཅེས་སི་དོན་དག་པོ་པོ་སྟ་300ལྷག་ཙམ་ཞིག་ཨའུཊ་སོར་སིང་ཅོས་འདུག་ཨ་ལེ། ང་ཅི་ཐོ་ནང་བཞིན་པོ་སྟ་300ཞིག་ལེ། ད་ཏེ་བེ་ནང་ནེ་300འི་ནང་ནེ་སྟོང་དེ་ཀ་སྟོང་50འི་ཏེ་ཀེ་ཊ་གོ་རི་བོའི་ནང་ནེ་གལ་ཏེ་སེ་ལ་རི་ཁྱོང་ཨ་ན་ལེ། སྟོང་50དེ་ནེ་ཨིན་ཊུ་ང་ཏང་ཨ་ཟུག་ས་ལེ་50,000རེནཇ་ང་ཏང་ཏན་ཁ་ཁོང་ནེ་ཨའུཊ་སོར་ཅོས་ཏོ་ལེ། ཏེ་བོ་ཆ་ཉམ་པོ་ན་ནིང་ལོའི་ནང་15ཀ་རོར་ཅིག་སེ་ལ་རི་ཀོམ་པོ་ནེནཊ་བོ་ང་ཏང་ཨའུཊ་སོར་ཅོས་ཏེ་ན་ཏེ་ནེ་ང་ཏང་ཕི་ལོག་མི་ཡ་སོང་སྟོ་ལ། ཀ་མེ་ན་ང་ཏང་པར་སེན་ཊེཇ་བོ་ཞུ་ན་ང་ཏང་ཕྲུ་གུ་ན་མ་ཐོབ་པ་ང་ཏི་ཕྲུ་གུ་ཉུང་ལྷག་ཙམ་ཞིག་རེད་འདུག། སྐྱོད་པ་སང་ཨི་ཨའུཊ་སོར་སིང་བ་ཇེ་ཊ་ན་ཨའུཊ་སོར་སིང་བ་ཇེ་ཊ་ན་ང་ཏང་རང་ཕྲུ་གུ་ནེ་ཨེ་ཕི་ཡ་ཨེམ་པོ་ལོའི་མེནཊ་ཇེ་ནེ་རེ་ཤན་ཅོ་ཅེས་ཕི་ཡ་ཏེ་པེ་ནེ་བང་དེ་རིང་ང་ཏང་རང་སྐྱག་ང་ཡིན་ན་ཏེ་ནེ་གཞན་མ་ཕི་ལོག་ཅིག་ཀམ་པ་ནི་བཏང་ཅེས་པོ་ཏེ་བི་ཇེ་པི་རུལ་ཡོད་དེ་ནང་ཏེ་ཚང་མའི་སང་ང་ཅག་མ་ཨབ་སོས་སོ་ཏེ་ཚང་མ་ང་ཏང་རེག་ཊི་ཕའི་མཛད་དགོས་སོག་ལེ། ཏེ་ནེ་ཨིད་སྟིང་ནེ་ཏེ་ནེ་ངས་བ་ཇེ་ཊ་ཡུ་ཁ་ཏུམ་ཅོས་ཏེ་ན་ཏེ་ནེ་ངས་ཅི་མི་མཐུན་པེར་དེ་འུ་ན་ཁོང་ང་ཅིག་ཞུ་ལེ་ཏེ་ཕར་དར་པྲེས་བྲི་ཕིང་ཕི་ཡ། མ་ལ་ཇུ་ལེ། ཏེ་དག་ས་ང་ཏང་ཨེགས་ཨེམ་ཨེལ་ཨེ་ཏེ་ནེ་ཀ་དེལ་ལྡན་རྣམ་རྒྱལ་ལེ་ཏེ་ནེ་མ་ཞིབ་གསལ་དང་ཉེ་པོ་ཙམ་ཞིག་ང་ཏང་ཨི་ང་ཏང་པེ་ནེ་ཡོང་གི་ཐོག་པེ་ཀ་ཙམ་ཞིག་ང་ཏང་པེ་ནེ་ང་ཏི་ལག་པེ་ན་བུད་ཨིན་ཅ་རུ་ཏེ་སྐོར་ལ་ཞུ་བ་ཟ་ཏེ་ནེ་ཨན་ཨེམ་པོ་ལོའི་མེནཊ་སྐོར་ལ། ཏེ་ནེ་ཀ་ངས་དོན་ཚན་བཞི་བསྡུས་བསྡུས་ཅོས་ཏེ་ངས་མི་མང་སི་ངོ་སྤྲོད་ལ་ངས་ཁྱོད་ཚང་མ་རག་ཀ་མ་ཁག་ཅན་ཨིན། ང་ཏང་ཚང་མ་ཅིག་ཧ་གོ་གོ་ཤེས་ཇུ། ང་ཏང་ལ་དྭགས་སི་ནང་ལེ་2011ནེ་ཕར་ལ་དག་ས་ང་ཏང་ཚང་མའི་སང་དོན་ཚན་ཆེན་མོ། ཚང་མའི་སང་དོན་ཚན་ཁག་ཅན། ཚང་མའི་སང་ཚེར་ཀ་ཡོང་ཅེས་ཁོང་ཁྲོ་ཡོང་ཅེས་དོན་ཚན་ང་ཏང་ལ་དྭགས་སི་ནང་ཅི་འདུག་ཟེར་ན་ཚེ་བི་དི་ལས་ནང་ལེ། ཨན་ཨེམ་པོ་ལོའི་མེནཊ་བོ། སྟོང་ཕྲག་གི་ནང་ང་ཏང་ཕྲུ་གུ་གུན་གྲེ་ཇུ་ཨེཊ་མཛད་མཁན། ཌོག་ཊར་མཛད་མཁན། BDA མཛད་མཁན། སོའི་ཌོག་ཊར་མཛད་མཁན། མ་ནེ་PhD མཛད་མཁན། མི་འདྲ་མི་འདྲ་ང་ཏང་གྲེ་ཇུ་ཨེཊ་མཛད་མཁན་ཚང་མ་ཏང་བཞུགས་ཏེ་འདུག། ང་ཏང་ཡུ་ཊི་ཐོབ་སྟེ་མ་རེ་བ་ཆེན་མོ་པིན། ང་ཏང་ད་སྟོང་ཕྲག་གི་ནང་ལེ། ག་ཚོད་ང་ཏང་ཨེམ་པི་སྐུ་མདུན་ནེ་མོལ་ལ་མཛད། ང་ཏང་5000ང་ཏང་ནོག་རི་ཐོབ་པིན། དེ་རིང་སྤེ་ར་མེད་ཀྱག། དེ་རིང་ང་ཏང་ཕྲུ་གུ་ཚང་མ་དར་བ་དར་ཏེ་རོང་སྐྱོད་འདུག། ཏེ་སྐོར་ལ་ངས་བསྡུས་བསྡུས་ཅོས་ཏེ་ང་ཏང་ཞུ་ཡིན། Bachelor of Dental Surgery ང་ཏང་སོའི་ཌོག་ཊར་མཛད་མཁན་ང་ཏང་2010་11ནེ་ཕར་ལ་གོ་ས་མ་བིང་ཡ་ལེ། ཀོ་ནས་མ་བིང་ཡ་པོསྟ་གྲེ་ཇུ་ཨེ་ཤན་མ་ཅང་ང་ཏི་ཕྲུ་གུ་ལེ་ཌིས་ཊྲིཀ་ཁུ་རི་ཅིག་པོ་སྤེ་ར་སལ་ན། BDS ང་ཏང་ཌོག་ཊར་50ཞིག་དེ་རིང་མ་ནེ་དར་བ་དར་སོང་དུ་ང་ཏང་ནོག་རི་མ་ཐོབ་པ་ཆུ། དེ་རིང་ནུབ་རེ་ཐོག་པེ་ཀ་འགྲོ་ང་ཏང་ཧོས་པི་ཊལ་ལོ་ཀྱག་ནུབ་རེ་དིས་ཀི་ལ་ད་ནེ་ཀ་ལེ། ཏང་ཙེ་ཡོད་ཀྱག་ཇུ། ཉོ་མ་ཡོད་ཀྱག་ལེ། ཁལ་ཙེ་ཡོད་ཀྱག་ཇུ། ཀ་ཡོད་ཀ་ང་ཏང་པོསྟ་གྲེ་ཇུ་ཨེཊ་མཛད་དེ་ང་ཏང་ཕྲུ་གུ་གུན་BDS སི་ཌོག་ཊར་ཚང་མ་ཏེ་ཀ་ང་ཏང་པོསྟ་གྲེ་ཇུ་ཨེཊ་མཛད་དེ་ང་ཏང་བོར་ཉན་ཅེས་ཀྱག་ཇུ། ཏེ་ང་ཏང་མ་ཟ་ད་བོར་ཏེ་ནོག་ལེ། ཀར་གིལ་ལ་དག་ས་ཚུགས་པ་ང་ཏང་ཏེ་ཧེ་རན་ཏེ་ཤུགས་པ་ཀར་གིལ་ལ་ཙམ་ཤེད་ཤུགས་དང་ཉེ་པོ་ང་ཏང་ཀོན་སིལ་ང་ཏང་ཏེ་ཕྱག་ལས་ཚང་མ་མཛད་འདུག། ཀ་བོ་ནི་དག་ས་ང་ཏང་2019ནེ་ང་ཏང་ཀོན་ཊྲེག་ཅུ་ཨལ་ལི་ཀ་ང་ཏང་BDS སི་ཌོག་ཊར་ཚང་མ་ནན་ཏོ་ལེ། གལ་ཏེ་ང་ཏང་རང་སྐྱོང་ཚོགས་པ་ཀར་གིལ་ལ་ནན་ཉན་ན་ད་ཏེ་རང་སྐྱོང་ཚོགས་པ་ལེ་ཅི་ནན་ང་ཏང་ནན་མ་ཡིན་ན་ནོག་ཇུ། འོ་དེ་ནི་ང་ཏང་ཡུ་ཊི་ཐོབ་ཏེ་ནོག། ཨི་ཙམ་ང་ཏང་ཨོ་ཕི་སར་མི་འདྲ་མི་འདྲ་ང་ཏང་སྐྱོད་དེ་འདུག་ཇུ། ཨི་པོསྟ་གྲེ་ཇུ་ཨེཊ་ཚང་མ་ཏེ་རུ་ང་ཏང་མཛད་མ་ཡིན་ན་དེ་ནི་ང་ཏང་ཡུ་ཊི་ཐོབ་སྟེ་ང་ཏང་ཕན་པོ་ཅི་ཕན་ཇུ། སོ་པ་སང་ང་ཏང་BDS སི་ཌོག་ཊར་གུན་ཙམ་ཞིག་ཉན་ན་མགྱོགས་པ་སང་མགྱོགས་པ། ཁོང་དེ་ནི་སབ་ཌི་བི་ཞན་ང་ཏང་ཙམ་ཞིག་ང་ཏང་ཧེལཐ་སེན་ཊར་ཡོད་ཇུ། ཏེ་ཚང་མ་ང་ཏང་BDS སི་ཌོག་ཊར་ཚང་མ་མགྱོགས་པ་སང་མགྱོགས་པ་ཁོང་ནན་དགོས་སེ་ལེ། ཡང་ང་ཏང་ཅ་ལག་ཅིག་ཅིག་ལེ་ང་ཏང་ཨིན་ན་ང་ཏང་ཁམས་སྡེ་ལས་ཁུངས་ནེ་པོ་ང་ཏང་འབྲེལ་ཡོད་མཁན། ང་ཏང་J&K ང་ཏང་ཡུ་ཊི་མ་ཐོབ་ཟ་ནེ་ང་ཏང་མེ་ཌི་ཀལ་ཨོ་ཕི་སར་ཨིན་དོ་ལེ། ང་ཏང་མེ་ཌི་ཀལ་ཌོག་ཊར་ཨིན་དོ་ཡང་ང་ཏང་སྤེ་ཤ་ལིསྟ་མཛད་མཁན་ཨིན་དོ་ང་ཏང་ཌོག་ཊར་ཚང་མ་ལེ། ང་ཏང་སི་ནི་ཡོ་རི་ཊི་ལིསྟ་ཨིན་ནོག་པིན་ཇུ་ང་ཏང་། ཇམ་མུ་ཁ་ཆུ་ལི་ང་ཏང་ཧེལཐ་ཌི་པཱརޓ་མེནཊ་ནེ་ནང་ང་སི་ནི་ཡོ་རི་ཊི་ལིསྟ་ནེ་དག་ས་ཁོང་ཕིངས་ཏེ་མེད་ཀྱག་ཇུ། དག་ས་ཁོང་ལ་དྭགས་ལ་སྐྱོད་དེ་ནོག་ལེ། ལ་དྭགས་ལ་སྐྱོད་དེ་ཁོང་ལོ་གཅིག་ཐལ་སྐྱོད་འདུག་ལེ་ང་ཏང་། ལོ་གཅིག་ཐལ་སྐྱོད་འདུག། དག་ས་ཁོང་པྲོ་མོ་ཤན་ནི་སྐོར་ལ་ཅང་པ་ཏེག་མི་འདུག། དར་བ་དར་སྐྱོད་དེ་འདུག། ང་ཏང་སེན་ཊྲལ་ཧེལཐ་ང་ཏང་སི་ཀིམ་ཨིན་ན་ང་སེན་ཊྲལ་ང་ཏང་ཧེལཐ་སི་ཀིམ་ཨིན་ན་ཁོང་ཤོང་དགོས་ཤེས། ཁོང་དེ་ན་བཅུག་དགོས་ཤེས་པོ་མ་ཁག་ཅན་འདུག། དེ་རུ་ང་ཏི་ཌོག་ཊར་ཚང་མ་གང་ང་ཏང་ང་ལ་ཁ་ཆུ་ལ་པིན་ཅག་ལ་ཟ་དེ་ཨི་རུ་སྐྱོད་དེ་ང་ཏང་ཁོང་ནི་སི་ནི་ཡོ་རི་ཊི་ལིསྟ་པོ་ཅང་ཨ་ཏ་པ་ཏ་མི་རུག། ཏེ་བོ་མགྱོགས་པ་སང་མགྱོགས་པ་མཛད་དགོས་ཤེས་པོ་ཨི་དོན་ཚན་ཌོག་ཊར་རི་ཐོག་པ་ནི་མ་ཁག་ཅན་འདུག། ཡུ་ང་ཏང་མཛད་དགོས་ཤེས་མ་ཁག་ཅན་འདུག། ད་ལོ་གཅིག་ཐལ་སྐྱོད་འདུག་ལེ་ཡུ་མ་མཛད་ད་ལེ། ཉེ་ཐུབ་རང་ང་ཏང་ ང་ཏང་ཟེར་རོགས་ལས་སྣ་ཙམ་ཞིག་ང་ཏི་ལགས་སེ་ན་བིང་ན་ཅ་བེང་ངེ་ན་བིང་ང་འགྲོ། སྒེར་རི་ཚོགས་པའི་ན་བིང་ང་འགྲོ། གཞུང་གི་ཚོགས་པའི་ན་བིང་ང་འགྲོ། ཙམ་ཐུབ་པོ་ཉན་ནང་མང་ང་སང་མང་ང་ཏི་ལ་དྭགས་སི་ཕྲུ་གུ་ལ་ང་ཏང་ལས་སྣ་ཐོབ་དགོས་ཆུ། དེ་རིང་ང་ཏང་ལས་སྣ་བིང་སྟེ་ལ་དྭགས་སི་ཕྲུ་གུ་ལ་མ་ཐོབ་ན་ཕན་པོ་ཅི་ཕན་ལེ། ཉེ་ཐུབ་རང་ང་ཏང་སི་ཊེཊ་བེང་ཨོཕ་ཨིན་ཌི་ཡ་ང་ཏང་SBI ཞུ་ནོག། SBI ང་ཏང་བེང་ཡིན་ན་ལེ། ཀ་ལ་རག་ལ་དྭགས་སི་ཀོ་ལ་དྭགས་སི་ཕི་ཡ། ཀ་ལ་རག་25ང་ཏང་པོསྚ་བིང་ཏོ་ལེ། 25ཀ་བ་ན་སྟོང་ཕྲག་དྲུག་ཡོང་ཅེས་ང་ཏང་ཨེབ་ལི་ཀེ་ཤན་མཛད་ཀྱག་ཅུ། ཟླ་གཉིས་གསུམ་ཅིག་ང་ལ་ཁོང་ནེ་ཨེག་ཛམ་སལ་ཏེན་པིན། 25པོསྚ་ཀྱག་ནེ་ལ་དྭགས་པ་གསུམ་མ་ནེ་མ་དྲན་ཏོག་ལེ། 25དྲན་ཏོག། 25པོསྚ་པོ་གང་ཏོག་ཀ་ལ་རག་གི་ཕི་ཡ་སི་ཊེཊ་བེང་ཡིན་ན་ལེ་ལ་དྭགས་པ་གསུམ། ད་ཁོང་ནེ་ཀ་རའི་ཊེ་རི་ཡ་ཅི་བོར་ཏོག་ང་ཏང་ས་ན་ས་ན་མ་ནེ་ཧོ་ཅེ་ཞོ་ར་མ་ནེ་ལེ། ལེང་གུ་ཨེཇ་སི་ཐོག་པེ་ཀ་ཏེ་ནེ་ཏེ་ཨེབ་ལི་ཀེན་ཚང་མ་ལེ་ཌོག་རི་ནང་ཧིན་དི་ཤེས་དགོས་སེ། བ་ལ་དྭགས་ས་ཌོག་རི་ས་ལ་ས་ཅེ་ན་ལེ་ཐོ་རེ། ཐོ་རེ་ང་ཏང་སི་ཊེཊ་བེང་བྷ་རན་ཆ་གུན་ཁལ་ཙེ་ཡ་པེ་ཏོ་ཉོ་མ་པེ་ཏོ་དིས་ཀི་ལ་པེ་ཏོ་ཀ་རུ་པེ་ནང་ཌོག་རི་སལ་ཁན་གོ་ཤེས་ན་ཉེ་གུན་ལ། ལ་དྭགས་སི་སྤེ་ར་སལ་ཁན་གོ་ཤེས་ན་ཀི་ཌོག་རི་སལ་ཁན་གོ་ཤེས་ཇུ་རུ། མ་ཆ་ཧོ་ཀྱ་ར་ང་ཏང་ལ་སེ་ན་ལེ། སོང་པ་སང་སི་ཊེཊ་བེང་ཡིན་ན་ཨེ་ཙམ་མི་འོས་པ་སོང་ཏོ་ང་ཏང་BJP ང་ཏང་MP ས་བང་ཅང་ཚིག་ཅིག་ཡང་ཞུ་མི་རུ། ང་ཏང་CC ཀུན་དང་རང་སྐྱོང་ཚོགས་པ་གཉིས་ཏང་སེ་འདུག་སེ་འདུག་ལེ། ལ་དྭགས་ཡུལ་དབུས་གཞུང་ང་ཏང་གཉིས་ཚལ་ཏ་བཞུགས་སེ་འདུག། ངས་ཟེར་པ་ཧོ་ཀྱ་ར་ཧ་མ་ར་ལ་དྭགས་གན་དར་ལེ་ང་ཏང་། ཕྲུ་གུ་ཚང་མ་དར་པ་དར་པོསྚ་པོ་ཚང་མ་རྒྱར་པེ་ལ་སྟ་དུན་སྐྱོད། སྐྱོད་སྐྱོད་པ་སང་ཡུ་མ་མི་འོས་པ་སོང་ཏོག་ཕྱིན་ཆད་ལ་ཟུག་མ་ནེ་ཆ་མོ་གོ་ཟེར་ཏེ་ངའི་མི་མཐུན་པའི་ཐོག་ཅུ་ནེ་ངའི་ཞུ་བ་ཕུལ་ལ་ཆུ། ཡང་ང་ཏང་ཅིག་ཅིག་ལ་ང་ཏང་ཨིན་ཊེ་ལི་ཇེནས་བྷིའུ་རོ་ན་ལེ། ང་ཏང་ITBF ཟེར་ནོག་ང་ཏང་IB ཟེར་ནོག་ཅུ། ང་ཏང་ཧོམ་མི་ནིས་ཊྲི་ནང་གོ་ནོག། ཨིན་ཊེ་ལི་ཇེནས་བྷིའུ་རོ་ནང་ང་ཚང་མའི་སང་མང་པོ་དེ་རིང་ཚུགས་པའི་121ST སར་ཊི་ཕི་ཀེཊ་ཁུར་ཁན་ཅུ། ང་ཏང་ལ་དྭགས་པ་ཚང་མ་ST ང་ཏང་སར་ཊི་ཕི་ཀེཊ་བསྣམས་སོང་ནོག། ང་ཏང་ST ཀེ་ཊེ་གོ་རི་ནང་ཡོང་ནོག། ST སར་ཊི་ཕི་ཀེཊ་བསྣམས་ཁན་གུན་ལ་ང་ཏང་ལ་དྭགས་སི་ཕི་ཡ་ང་ཏང་121པོསྚ་བིང་ཏོག་ལེ། ཀ་བོ་ན་ང་ཏང་སྟོང་ཕྲག་དྲུག་ང་ཏང་ཨེག་ཛམ་སལ་ལ་མཛད་དོ། ང་ཏང་ཏེ་ན་ང་ཏང་ཨེབ་ལི་ཀེ་ཤན་ང་ཏང་སལ་ལ་མཛད་དེ་རེ་ཇིས་ཊར་མཛད་ཀྱག། ཌི་སེམ་བར་2020ནང་ང་ཏང་སྟེ་ཇ་ནུ་ཝ་རི་གོ་2021ཚུགས་པ་ང་ཏང་རེ་ཇིས་ཊར་མཛད་ཅེས་སི་ཏེ་ན་ང་ཏང་སྙན་ཞུ་གུན་ང་ཏང་ཕུལ་ཅེས་སི་ང་ཏང་ཏེ་ཏུས་པོ་པིན་ཆུ། ཏེ་ན་ཀ་རའི་ཊེ་རི་ཡ་ཅིག་ཅིག་འོང་དུག། ང་ཏང་ཉེ་རང་ཨེག་ཛམ་བོ་ཀ་རུ་སལ་ཅེས་ཟེར་ང་ཏང་ཀ་རའི་ཊེ་རི་ཡ་ང་ཏང་པི་རི་ཕ་རེནས་ང་ཏང་གསུམ་སལ་ལ་ནོག་ལེ། ཉེ་རང་ཨེག་ཛམ་ལེ་ཡ་སལ་ཅེས་ཟེར་ན། ཇམ་མུ་སལ་ཅེས་ཟེར་ན། ཡ་ཁ་ཆུལ་ལ་སལ་ཅེས་ན་ཀ་རུ་སལ་ཅེས་ཟེར། ལ་དྭགས་པ་ཕྲུ་གུ་ཚང་མའི་མང་ཆད་པའི་བརྒྱའི་རྒྱབ་ན་90ཙམ་པའི་ལེ་སལ་ཏོག་ཅུ། ང་ཏང་ང་ཨེག་ཛམ་ལེ་ཡ་ཏང་ཅེས་ཟེར་ལེ། ཏེ་ནེ་དེ་རིང་ཚུགས་པ་IB ནང་ང་ཙམ་ཞིག་པོསྚ་བིང་ན་ཨེག་ཛམ་ཚང་མ་དེ་རིང་ཚུགས་པ་ང་ཏང་ལེ་ཡ་སལ་ཨིན་སྐྱོད་ཏོག། ད་ཞག་ཐོ་རེ་18ང་ཨེག་ཛམ་པོ་སི་ཊཱཊ་དུག་ལེ་ང་ཏང་ལེ། 18 19 20ལ་ཨེག་ཛམ་པོ་སི་ཊཱཊ་དུག། མདང་ཁོང་ལ་རི་པོརྚ་ལེབ་ལོ་ལེ་ཨེ་ཙུག་ལེབ་ཏོ་དུག། ནོ་ཊིས་ལེབ་ཏོ་དུག། ཨེག་ཛམ་པོ་ལེ་ཡ་ཏང་ཅེས་མན། ཇམ་མུ་ཨ་སྐྱོད་ཅིག། བ་སྤེ་ར་ཅི་སོང་ཆ་ཁོ་རང་པོ་ལེ་ཡུ། ཉེ་གུན་ནི་ངན་ལ་ཟ་མོལ་གོ་ཤུ་དུན་ཕྲུ་གུ་ཚང་མ་ལེ་ཨེག་ཛམ་པོ་ལེ་ཡ་མེད། གལ་ཏེ་ཨེག་ཛམ་པོ་ལེ་ཡ་མ་ཏང་ཇམ་མུ་ཨ་སལ་ཅེས་ཨིན་པ་ན་ང་ཏང་ངན་ལ་ཅི་ཡ་མ་ཟེར་པིན་ཕྲུ་གུ་ཚང་མ་ལེ། ཀི་ངི་པི་རི་ཕ་རེནས་པོ་ཅི་ཡ་སལ་ཅེས་པིན། ཉེ་རང་ཨེག་ཛམ་པོ་ཀ་རུ་སལ་ཅེས་ཨིན་ཏེ་ཅི་ཡ་ཁོང་ཟེར་པིན། ཕྲུ་གུ་རྣམ་པ་ཅི་ཡ་དོ་ཁ་ཏང་སྟེན་ཇུ། ང་ཏི་བ་ཏི་ཡ་ལེ་དེ་རིང་། ཅི་ཡ་ཕྲུ་གུ་རྣམ་པ་དོ་ཁ་ཏང་ལེ། ད་ཕྲུ་གུ་ཚང་མ་དར་པ་ད་དུག། ད་ཚང་མ་བར་ཀྱང་ཏང་སེ་ཇམ་མུ་སྐྱོད་དུག། ཇམ་མུ་དུག་ས་ཞིག་གོས། སྟོང་ཕྲག་ན་ཕྲུ་གུ་ཇམ་མུ་ཀ་རུ་བཞུགས་ཤེས་ཨིན། བཞུགས་སེ་ཇ་ག་མེད་ཀྱག། ངས་དག་ས་ངས་དང་ང་CC ཡང་ཀ་བཀྲ་ཤིས་རྒྱལ་མཚན་སྐུ་མདུན་ལ་ང་ཞུ་མཇལ་ཏེ་ངས་ཞུས་པིན། ཨི་ཨེག་ཛམ་སེན་ཊར་ཀ་ནང་མེད། ཀ་ཟུག་ངན་ལ་ཨི་ཤུ་ངས་ཁུ་རང་ཁུར་ཏུ་ཨི་ན་ང་ལེ། ཀ་ཟུག་ངན་ལ་ཨི་ན་པི་རི་ཕ་རེནས་ཏང་སྟེ་ལག་པ་ཚང་མ་ལེ་ཡ་ཏང་སེ་ན་ལེ་ཡ་ཏང་གོས་སེན་ཇུ་ཏེའོ། ཀ་ནང་མེད་ལེ་ཡ་ཏང་གོས་སེན་ཇམ་མུ་ཏེ་ཕྲུ་གུ་ཚང་མ་ཁྱེར་མ་གོས། སོ་པ་སང་ཏེ་ཟུག་ཞིག་མི་འོས་པ་ཞིག་ང་ཏེ་ཕྲུ་གུ་ཚང་མ་ན་བ་སོང་ཏོག། ཏེ་ཨི་ན་ཚང་མ་ངས་ཨི་དོན་ཚན་བཞི་ཁུ་ཏེ་ངས་དུན་ལ་ཞལ་ཏེན་ཏེ་ནེ་ང་ཨི་ཀ་སྨན་བླ་ན་ཏེ་ནེ་ཀ་ཅི་ཏེ་ཡང་ཞུ་ཅེས་ཟེར་ནོག། ངས་ཡང་ཚེར་ཅིག་ལྡབ་སེ་ཞུན། ལ་དྭགས་དབུས་གཞུང་ང་ཏེ་ཁ་སྐ་ང་ཏང་BJP ང་ཏང་ཧུ་ཀུ་མད་ལ་ལེ་MP ས་པ་ལེ་ཉེ་རང་སྤེ་ར་མ་ཆེན་མོ་མང་པོ་སལ། ད་སྤེ་ར་ཉུང་བ་རིག་ལས་པོ་མ་རིག་ཅོ་ཟེར། རང་སྐྱོང་ཚོགས་པ་ང་ཏང་BJP ཧྲུལ་ལ་ཟ་ད་ནོག། CC ནང་ངས་ཚང་མ་ཞུ་ལུ་EC ཚང་མ་ལེ། སྤེ་ར་མང་རིག་སྤེ་ར་ཉུང་བ་རིག་ལས་པོ་མ་རིག་ཅོ་ཟེར། ཚང་མ་སང་ཁག་ཅན་ནི་དེ་རིང་ལ་དྭགས་སི་ཕྲུ་གུ་ཚང་མ་ནོག་རི་ཐོབ་གོས། ནོག་རི་ཅི་ཞིག་པིན་ན་ང་ཏི་ལ་དྭགས་པ་ཕྲུ་གུ་ཚང་མ་ཐོབ་གོས་ཞུ། ཕྲུ་གུ་ཚང་མ་དར་པ་དར་ཅན་ཉི་ལམ་པོ་མི་འདྲ་མི་འདྲ་སྟན་ནིན། ཨ་ན་ལས་པོ་ཨ་ན་ཞིག་འགྲུབ་བ་མི་རུག་གི་ཀ་ལེ། སེར་ཀ་བ་ར་ཁོང་ཁྲོ་བ་ར་ང་ཏང་ཚང་མ། UT ཙམ་ཐོབ་སྟེ་ང་ཏང་སྤེ་ར་ཆེན་མོ་སལ་ལ་ནོག། ལས་པོ་ང་ཏང་འགྲུབ་པ་མི་རུག་ཞུ་བ་ངས། སྐྱོད་པ་སང་ང་ཏང་ཕྲུ་གུ་ཚང་མ་ལས་སྣ་བིང་གོས། ལས་སྣ་ཅི་ཞིག་བིང་ནང་ངས་སྒེར་རི་ཚོགས་པ་ཚང་མ་ཞུ་དོ། ང་ཏང་པ་རའི་ཝེཊ་ཨོར་ག་ནའི་ཟེ་ཤན་ཚང་མ་ལེ། ཊེ་ཝལ་ཨེ་ཇེན་སི་ཨིན་འགྲོ། ཧོ་ཊེལ་ཨིན་འགྲོ། ཡ་ཏེ་ན་ཚོ་ང་ཏང་NGO ཨིན་འགྲོ། མེར་བ་ནི་ཟེར་ཏེ་ཙམ་ཞིག་ཡིན་ནང་ལས་གུན་ང་ཏི་ཕྲུ་གུ་ལ་སལ་ཅེས་སུ་བརྩོན་འགྲུས་མཛད་ཟེར་ཏེ་ངས་ཞུ་བ་ཕུལ་ལེ། ཡ་མང་པོ་ཞུ་ཅེས་མེད་རག། ཚང་མ་ལ་ཇུ་ལེ། ཏེ་ནེ་ཁོང་ང་ཏང་སྤྱི་འཐུས་གཉིས་ཀྱི་ཚིག་ཞུ་ཟེར་ཅེས། ལ་ཇུ་ལེ། ངས་UT བརྒྱུད་པ་ནེ་ཕར་ལ་དག་ས་ཚུགས་པ་ང་ཏང་ནང་མཉམ་པོ་ཅི་དོ་ཁ་རིག་སོང་། ཏེ་བོའི་སྐོར་ལ་ཞུ་ཡིན་ཚང་མ་ར། UT གོ་མ་ཅབ་ཐོབ་སྟེ་སྟིང་ནེ་ང་ཏང་ལི་ཌར་ཚང་མས་ཏེ་བོ་ཞུས་ཀྱི་ཡུ་པྲོ་ཊེག་ཤན་མ་ནེ་མེད་དེ་ཐོང་ན་ང་ཏང་པག་ཀ་ཌིས་ཀི་རི་མི་ནེ་ཤན་ཆ་འོག་ཞུས་པ་སེ་སིགས་ཤེ་ཌུལ་ལི་དོན་རྩ་བིན། སིགས་ཤེ་ཌུལ་ལི་དོན་རྩ་བའི་ཀ་སྤེ་ར་ཏང་ཅིག་པོ་ནེ་2019 17 ནོ་ཝེམ་བར་ལ་ང་ཏང་ཨི་ཀོ་ནོ་མིག་ཊའིམས་ཡ་ཧིན་དུ་ཊའིམས་སི་ནིའུས་པེ་པར་ཞིག་ནང་ཉེ་ཞ་འོ་ན་ཏེ་ཨི་ཨར་ཊི་ཀལ་བོ་ཐོབ་ཅེ་ནོག། ཨི་ཨར་ཊི་ཀལ་བི་ན་མི་ནིས་ཊྲི་ཨོཕ་ང་ཏང་ཧོམ་མི་ནིས་ཊར་ཨ་མིད་ཤཱ་སྐུ་མདུན་ནེ་ཏེའོ་མོལ་ལག་པིན་ཀི་ལ་དྭགས་ལ་གོ་མ་བ་ཇེཊ་པོ་པུ་ར་ནོན་ལེབ་སེ་བལ་ཅོ་ཡེད་ཅོག་པིན། ཡ་ནི་ཀི་ཨི་ཀ་ང་ཏང་ཝར་ཀིང་སི་ཛན་ཆུང་ཅིག་མ་ནེ་མི་རུག་ཏེ་ཨི་པེ་ནེ་ཚང་མ་ལོགས་ཏེ་ཆ་མེ་ནོག། ཡུ་ནོན་ལེབ་སེ་བལ་ཅོ་ཡེད་པིན། ཨེན་ཏེའོ་ནང་ཉམ་པོ་ཁོ་ནེ་50,000 ཀ་རོར་ང་ཏང་ལ་དྭགས་སི་ཡར་རྒྱས་སི་ཕི་ཡ་བཏང་སྟེ་ཨིན་ཅོ་རུག། 50,000 ཀ་རོར་ལེ། དེ་རིང་50,000 ཀ་རོར་པོ་ཀ་རུ་སོང་ཏོག་ཟེར་ན་ཌི་པཱརޓ་མེནཊ་གུན་ལ་དྲིས་ན་ཀགས་པོ་ཆ་རུག་ག་ལ་ལེ་ཤད་རྒྱུ། སོང་པ་སང་ཨིའུ་ང་ཏང་SDP ཟེར་ཏེ་ཡ་ནི་ཀི་སི་པེ་ཤལ་ཌི་ཝེ་ལོབ་མེནཊ་པེ་ཀེཇ་ཟེར་ཏེ་སྟིང་ནེ་ང་ཏང་ཕེས་གཉིས་སི་ནང་གོས་ཏེ་དག་ས་ཚུགས་པ་7000 ཡོང་ཟེར་ཏེ་ཤུ་གུ་རི་ཀ་སྟན་རྒྱུ་འདུག་ག་ལ་ལེ། ལེ་ཀིན་ཨིན་ཌི་ཡན་ང་ཏང་ཧིས་ཊྲི་ནང་ཀོ་པེ་ཀེཇ་སི་པེ་ནེ་རིང་ཚུགས་པ་ལེབ་ཤ་མ་ནེ་མ་ཚོར་ཞུ་རུག། ཡང་ཨི་ཀོ་ནོ་མིསཊ་མ་མང་པོ་ཞིག་ཕའི་ནན་ཤལ་ཀ་མཁས་པ་གུན་ནེ་ཞུ་རུག། པེ་ཀེཇ་སི་པེ་ནེ་ལེབ་ཆ་མ་ནོག་ཞུ་རུག་ག་ལ་ལེ། ཏོ་ལ་དྭགས་ཨིན་ཌི་ཡའི་ཕི་ཡ་ཏེ་གོ་མ་ཨེག་ཛམ་པལ་པོ་གྱུར་ཏོག་ཀའོ་ང་ཏང་པེ་ཀེཇ་སི་པེ་ནེ་ལོགས་སེ་ཆ་ཅེས་ས་ལ་ལེ། དེ་རིང་ཨི་བོ་ཕྱོགས་པའི་ནང་ནེ་ང་ཏང་ཨི་ཙམ་ཞིག་ཤུ་གུ་ཡ་ནི་ཀི་ཨི་ཙམ་ཞིག་ཤུ་གུ་ཨི་7,000 ཀ་རོར་རེ་ཨེས་ཊི་མེཊ་མཛད་དེ་པེ་ནེ་གུན་ཀ་རུ་བཏང་ཅེན་ཏེ་ཚང་མའི་ཌི་ཊེལ་པོ་དེ་རིང་ཨི་ཤུ་གུ་ནེ་ན་འདུག། མར་སེམས་པ་སྐྱོ་བའི་སྤེ་ར་ཏེའོ་འདུག། དང་རི་བིའུ་མི་ཊིང་གུན་ནེ་ན་ལྟ་ཟ་ནེ་ཏེ་ནེ་ཨི་པེ་ནེ་ཚང་མ་རོབ་ལོགས་ཏེ་སོང་འདུག་ག་ལ། དེ་རིང་ཀེ་པེགས་སོང་པ་སང་50,000 ཀ་རོར་རེ་ཤོབ་པོ་ང་ཏང་ཀ་ཟུག་ཏང་མི་གུན་ལ་པེ་ནེ་མང་པོ་བཏང་སྟེ་ཙམ་ཞིག་མགོ་འཁོར་བཅུག་འདུག། ཙམ་ཞིག་མི་གུན་ལ་ང་ཏང་ཀོན་ཕིའུ་ཞན་ཅོ་རུག་ཟེར་ཁན་བོ་དེ་རིང་ཨི་ཨེག་ཛམ་པལ་གུན་ནི་ཀ་ནེ་ཧ་གོ་གོ་ཤེས་ཁག་ཅན་འདུག་གི་50,000 ཀ་རོར་ལ་དྭགས་ཀ་ཏང་ཁན་བི་ནང་ནེ་དེ་རིང་ཚུགས་པ་ཕེས་གཉིས་སི་ནང་7,000 ཀ་རོར་ཡོངས་ཏོག་ཀ་བའི་ནང་ནེ་90% སང་མང་ང་རིག་པོ་ལོགས་ཏེ་སོང་འདུག་ཧ་ལ། ཡ་ནི་ཀི་6,900 སམ་ཐིང་ཀ་རོར་ཅིག་ཤ་ཡད་ཨེ་པྲོག་སི་མེ་ཊ་ལི་ཏེ་ཙམ་ཞིག་ང་ཏང་དེ་རིང་པེ་ནེ་ལོགས་ཏེ་སོང་འདུག་ནོག་ལེ། ད་ཡུ་ལོགས་ཏེ་ཆ་ལ་ཡོངས་ཏོག་ག་ཟེར་ན་ཏེའང་ཤ་ཡད་ཀོན་ཕིའུ་ཟིང་ཞིག་མཐོང་འདུག། ཅི་ཟེར་ན་མ་མང་པོ་སྟན་རྒྱུ་མི་རུག་ཧ་ལ་ལེ། དང་ང་ཏང་BJP འུ་སྐྱོང་གུན་ནི་ཏེའོ་མོལ་འདུག་པིན་ཀི་ཙམ་ཞིག་པེ་ནེ་ཡོངས་ང་ཏི་ལ་མི་མེད་པིན། ཨེས་ཊི་མེཊ་ཅོ་ཁན་མེད་པིན། ཡུ་མེད་པིན། ཨའོ་མེད་པིན་ཞུ་རུག། དེ་རིང་ཨི་ཤུ་གུ་གུན་ནི་ཀ་ནེ་ཏེའོ་སལ་པོ་འདུག། ངས་དེ་རིང་ལེ་ཌིས་ཊྲིཀ་གི་ཌི་པཱརޓ་མེནཊ་ནི་ཨེམ་པློའི་ཚང་མ་སྙིང་ནེ་ཐུགས་རྗེ་ཆེ་ཞུ་ཅེས་རག། ཉེ་ཞའོ་ནེ་ཨི་ཙམ་མཚན་ཉིན་གཅིག་ཅོས་ཏེ་མང་མང་པོའི་སན་ཌེ་ཚང་མ་ང་ཏང་ཆུ་ཊི་ཡ་མ་འདུག་ག་ཨེས་ཊི་མེཊ་མཛད་དེ་7,000 ཀ་རོར་ཨེས་ཊི་མེཊ་ཅོ་སྟེ་དེ་རིང་གོར་མེནཊ་ལ་བཏང་སྟོག། ད་ཨེས་ཊི་མེཊ་གྲུབ་ཅི་ཚང་མ་གྲུབ་སྟེ་སྟིང་ནེ་ཏེ་ནེ་དེ་རིང་ལཱསྚ་པི་ཀ་ལེབ་བ་ཅིག་པོ་ནེ་ཨོ་ཧོ་ད་ནི་ཨེམ་པློའི་མི་རུག་ཧེ། ཏེའོ་ང་ཞ་ཌོ་མི་སའིལ་ཁྱོང་གོས་སོག་ཧེ། ཀོང་རེས་སི་ཁྱོང་ཆུག་ག་མི་རུག་ཧེ་ཟེར་རིན་ཅིག་དང་ཡང་བླེམ་གེམ་རྩེས་ཏེ་དང་དེ་རིང་མི་གུན་ལ་མགོ་སྐོར་ར་ཐོང་འདུག་ཧ་ལ་ལེ། དང་ཌིས་ཊྲིཀ་གི་ཀེ་པེགས་བ་ཇེཊ་ཞུ་བ་ཅིག་པོ་ནེ་230 ཀ་རོར་ཡོད། ང་ཞའི་J&K གོར་མེནཊ་ནེ་ཙང་དེ་རིང་བཞི་ལྡབ་ཐེབས་པ་བཏང་སྟེ་ཡོད་ཞུ་རུག། ཡ་ནི་ཀི་ལོ་གཅིག་གི་ནང་ང་ཏང་ཀེ་པེགས་བ་ཇེཊ་པོ་བཞི་ལྡབ་ཐེབས་པ་ཅོས་ཏེ་ཡོད་ཞུ་རུག། ལེ་ཀིན་ཨས་ལི་ཡད་པོ་དེ་རིང་ང་ཏང་ཀལ་ཀུ་ལེ་ཤན་ཅོ་བ་ཅིག་པོ་ནེ་ལོ་གཅིག་གི་ནང་9 ཀ་རོར་སམ་ཐིང་ཞིག་མ་ནེ་མ་གྲུབ་ན་4% ཞིག་དེ་རིང་ཚུགས་པ་ཁར་ཆ་མ་ནེ་མ་ཆ་ཡོད་ན་བ་ཀི་200 པ་ལས་ཀ་རོར་པོ་ལོགས་ཏེ་སོང་སྟེ་ཡོད་ན་ཏེ་ནེ་ལ་དྭགས་ལ་ལེ་ཡ་དེ་རིང་བ་ཇེཊ་ཅར་གུན་ན་མང་པོ་ཐོབ་སྟེ་མ་ནོག། ཅར་གུན་ན་ཡོག་ག་སོང་སྟེ་ནོག་ལེ། ང་ལ་ལོ་གཅིག་ན་60 ཀ་རོར་ཡོད་ན་ཏེ་ཚང་མ་རྒྱག་སྟེ་རི་བིའུ་མི་ཊིང་གུན་ནི་ན་ཀི་ལེར་ཅོ་ཏེ་ནོག། དེ་རིང་རི་བིའུ་མི་ཊིང་གུན་ནི་ན་4% མ་ནེ་སྐྱག་མ་རིང་ན་ཡོད་ན་ཏེ་ནེ་དེ་རིང་ཚུགས་པ་ཌིས་ཊྲིཀ་བ་ཇེཊ་པོ་ཨི་UT བི་ནང་ཁུལ་ལ་སྔན་མ་སང་ཅར་གུན་ན་ཡོག་ག་བབས་ཏེ་སོང་སྟེ་འདུག་ག་ལེ། སོང་པ་སང་ད་རུང་མརཆ་བཟོ་སྟེ་ལེབ་ཅེས་ཟེར་ནོག། ཏེ་ཚུགས་པ་ཡང་ཙམ་པེ་ནེ་ལོགས་ཏེ་ཆེད་ཟེར་ཁན་བོ་ད་རུང་ང་ཏང་ཨན་དཱ་ཟ་བཏང་ཉན་ཅེས་ཟེར་ནོག། མརཆ་སི་ཕའི་ནན་ཤལ་ཡེར་ཡུ་ཆ་ར་ཅིག་པོ་ནེ་ང་ཏང་ཚང་མ་ཡུ་ཞིབ་གསལ་ཆ་བ་གི་པེ་ནེ་ད་རུང་ཙམ་ལོགས་ཏེ་ཆ་ཅེས་ཟེར་ནོག་ཟེར་ཏེ། ཏེ་ན་ནང་ཉམ་པོ་དང་Ministry of Rural Development ནེ་ང་ཏང་ཨོག་ཊོ་བར་2020 ནང་ཀོ་28 October 2020 ཡ་ལ་དྭགས་ནང་ཇམ་མུ་ཨེན་ཀ་ཤི་མིར་ལ་NRLM ང་ནི་ཀི་National Rural Livelihood Mission ནི་ནང་ཀུ་ག་520 ཀ་རོར་སྟང་ཀ་ནི་ཌི་ཊེལ་བོ་དེ་རིང་ཡང་ང་ཏང་ཨི་ཀ་Times of India ཨར་ཊི་ཀལ་གུན་ནི་ཀ་ནེ་འདུག་ག་ལེ། ད་ཨི་520 ཀ་རོར་ལ་དྭགས་ནང་ཇེ་ཨེན་ཀེ་བཏང་སྟོག་ཟེར་པ་ང་ཞང་ཨ་ཧ་ད་ལྟ་པེ་ནེ་ཡོངས་སུ་ཡང་ང་ཏང་རུ་རལ་པོ་ཝར་ཊི་གུན་མེད་ཁན་ཅོ་ཨིན་ངལ་བ་ཅན་གུན་ལ་རོགས་ཅོ་ཨིན་ཟེར་ཏེ་བང་བཏང་སྟེ་ལྟ་ཆ་ཅིག་པོ་ནེ་ཨི་520 ཀ་རོར་པོ་ཡང་དེ་རིང་ཙམ་ཡོང་ཟེར་ན་ཞུ་གུ་ང་མ་ཐོབ། ལེ་ཀིན་ཨེཌ་མི་ནི་སི་ཊྲེ་ཤན་གུན་ནི་ཀ་ནེ་ཏེའོ་པ་ཏ་སོང་ཀི་ལ་དྭགས་ལ་ཀ་རོར་གཅིག་གཅིག་མ་ནེ་མ་ཐོབ་ཟེར། ད་520 ཀ་རོར་ཡང་ནེ་དེ་རིང་ལ་དྭགས་ལ་ཀ་རོར་གཅིག་གཅིག་མ་ནེ་མ་ཐོབ་ན་དེ་རིང་ངས་BJP ཡ་ཁོ་རང་གུན་ནེ་ཟེར་ཁན་ནི་ཌེ་ཕི་ནེ་ཤན་ནང་ཁོ་རང་གུན་ནེ་སྐད་དེ་ནང་ཀུ་ཨི་དྲི་བ་དྲིན་क्या ये है आपका इक्वालिटी ཞུས་ཏེ། སོང་པ་སང་དེ་རིང་ཨི་བ་ཇེཊ་པེ་ནེ་ཡོད་པེ་ནེ་ཡོད་པེ་ནེ་ཡོད་ཟེར་ཁ་ལ་ལེ། ལེ་ཀིན་སྟན་རྒྱུ་དེ་རིང་ང་ཏང་ཌི་པཱརޓ་མེནཊ་ལ་སི་ཀ་ཅིག་ཕབ་ཅེས་ལ་ལྟ་ཅིག་མ་ནེ་དེ་ནེ་དེ་རིང་ང་ཏང་ཅང་ཐོབ་པ་མི་རུག་ཁ་ལ་ལེ། དེ་རིང་ང་ཞེ་ལ་ཨེས་ཨ་ཀོན་སི་ལར་པླན་ཕ་ལན་ཅོ་ང་ཞ་མི་འདྲ་མི་འདྲ་དག་ས་དགུན་ནང་ཅོ་ཉན་ཅེ་ར། ལེ་ཀིན་ཅོ་ལ་པེ་ནེ་ཐོང་ང་ཅིག་པོ་ནེ་པེ་ནེ་མེད་ཅུ་རུག་ཁ་ལ་ལེ། དང་ངའི་ཕན་ཨ་ཀོ་བིཌ་ཀེར་སེན་ཊར་ཅོས་པིན། དེ་མང་པོ་ཤད་འདུག་པིན། ང་ལ་ཀོ་བིད་ཟ་ནེ་ང་ཏང་ཀོ་བིད་ནང་ཀོ་ཨི་པེ་ནེ་ཡོད་ཨའོ་པེ་ནེ་ཡོད། ལེ་ཀིན་མདང་ང་ཀོ་བིད་ཀེར་སེན་ཊར་ཅོ་ཅེས་ལ་གཞུང་ང་པེ་ནེ་ཙ་ལ་ཅིག་པོ་ནེ་པེ་ནེ་མེད་ཅུག། CCTV ཡང་ལེ་ཤཀྱག་གོ། དེ་རིང་ཇ་ག་མང་པོ་ལའིཊ་མེད་ཀྱག། པོ་ལེ་ག་ཟེ་ཅིག་པོ་ནེ་པ་ལ་ནིང་ཞིག་ན་སྟིང་མེད་བོར་ཨིན་པ་ལེ། དག་ས་པེ་ནེ་མི་རུག་ཟེར་ཁན་ནི་ག་ལེ་པུ་ག་ལེ། སོང་པ་སང་པེ་ནེ་ཤུག་གི་ཀ་ཡོད་ཟེར་འདུག། ལེ་ཀིན་ས་ལ་ཆ་ཅིག་པོ་ནེ་མི་རུག་ཟེར་འདུག། སོང་པ་སང་ཨི་པེ་ནེ་དོ་ཁའོ་ལ་དྭགས་པའི་མི་མང་ཀུན་ལ་ཅི་ཡ་བཏང་སྟེ་ཟེར་ཁན་པོ་དེ་རིང་ལ་དྭགས་པ་མི་མང་ཚང་མས་ BJP ཡ་ཏི་གོ་ཤེས་ཁག་ཅན་འདུག་ཞུས་ཏེ། ད་མདང་པར་ལི་མེན་ཊི་ནང་ང་ཏང་MP འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ནེ་ལྟོས་ཞུ། ད་དེ་རིང་ལ་དྭགས་པ་གོབ་སྐོར་ར་མི་རུག་ག་ལེ། དེ་རིང་རྒྱ་གར་གང་པོ་གོབ་སྐོར་འདུག་གི། དེ་རིང་ང་ཞེ་ཅི་ལོ་ལོ་གསུམ་མི་ནང་ཁུལ་ག་མ་ལས་མ་ཅོ་ཁན་ནི་ལས་པོ་ང་ཞེ་ཟླ་གསུམ་མི་ནང་ཅོས་པིན་ལོ། ཅི་ཅོས་པིན་ཟེར་པ་ཉེ་མོ་པ་དུམ་དར་ཆེ་རོཌ་པོ་ཀ་ནེག་ཅོས་ཏེ་ཡོད་ལོ། ལ་དྭགས་པ་ཚང་མ་རྒྱུས་སེ་ནོག། གའིཌ་ལ་འགྲུལ་ཁན་ཅ་ད་ཊེ་ག་འགྲུལ་ཁན་ཚང་མ་རྒྱུས་སེ་ནོག། ཀ་ལམ་པོ་ཀོང་རེ་སི་ཨི་ནི་ཤི་ཨེཊ་ཅོས་ཏེ་ཙམ་ཚུགས་པ་གྲུབ་སྟེ་ཡོད། ལོ་གསུམ་ནེ་ཏེ་ཀེ་ནེ་དག་ས་ཚུགས་པ་རྡོ་མ་ཐེན་ན་བོར་ཏེ་འདུག། སོང་པ་སང་དེ་རིང་ལ་དྭགས་ལ་ཡུ་ཊུབ་ཏེ་ཡོད་ཟེར་ཅིག་དང་རྒྱ་གར་གང་པོ་གོབ་སྐོར་ར་ཅིག་པོ་ནེ་ང་ཞ་ད་གོ་ཅེས་ཞུ་ཨ་ག་ལེ། ལེ་ཀིན་ཨ་པར་ལི་མེན་ཊི་ནེ་འདུག་ཁན་ནི་ཡང་MP གུན་ནང་ཧེ་རན་ཆེ་འགྲོ་སམ་མ་གི་ཟུག་ཟུམ་ཅན་མི་ཀ་ནེ་ལེབས་ཏེ་ནེ་སམ་ཁན་ཞུ་ཨ་ག་ལེ། དེ་རིང་ཕྱོགས་ཤིག་པོ་ནེ་ང་ཏང་ཡང་ལི་ཌར་གུན་ནེ་ཞུ་རུག། ཨི་པེ་ནེ་ཚང་མ་ཨེ་སི་ཊི་མེཊ་ཅོ་ལ་ང་ཞ་ཨེམ་པློའི་མ་ཐོབ་ཟེར་རུག། ང་ཏང་ཚང་མ་རྒྱུས་སེ་ནོག། པེན་ཌེ་མིག་གི་བཞག་སྟེ་MP ཚང་མས་MP ཨེ་ལེཌ་ཅ་ཏེ་མེད། ཡ་ནི་ཀི་MP ཡ་དེ་རིང་ཏང་ལ་ཁིག་མོ་ཅིག་ཅིག་མེད་ཀྱག། པེ་ནེ་ཚུགས་མེད་ཀྱག། པེ་ནེ་ཅིག་ཅིག་མེད་ཀྱག། ལེ་ཀིན་ཌི་པཱརཊ་མེནཊ་ཚང་མ་རང་མིང་ཅོ་ཅེས་ལ་རང་ང་དྲག་པོ་རང་གློ་རི་ཕའི་ཅོ་ཅེས་ལ་ཌི་པཱརཊ་མེནཊ་ནེ་མི་ཚང་མ་ཉག་རུས་ཏེ་པེ་ནེ་མེད་ཁན་ནི་པྲོ་ཇེཀ་ཚང་མ་ཨེ་སི་ཊི་མེཊ་ཅོ་འདུག། དེ་རིང་བི་ལོག་གི་ནང་གཟིགས་ཉེ་ཞ་བི་ལོག་ཚང་མའི་ནང་གཟིགས་བི་ཌིའོ་གུན་ནི་ཀེ་ནེ་གཟིགས་ལེ། MP པྲོ་ཇེཀ་ཏང་ཁན་ནི་ཙམ་ཞིག་ཨེ་སི་ཊི་མེཊ་དེ་རིང་གྲུབ་སྟེ་ཡོད། ཅིག་ཅིག་ག་ཊེག་ནི་ཀལ་སེང་ཤན་ཡ་ནི་ཀི་TS མ་ཐོབ་པ་ཀྱག། ཅི་ཡ་མ་ཐོབ་པ་ཀྱག་ཟེར་ན་པེ་ནེ་མེད་ཀྱག། དེ་རིང་པེ་ནེ་མེད་དེ་ཅིག་དང་ངས་ཡུ་ཏང་སྟེ་ངས་ཨའོ་ཏང་སྟེ་ཟེར་འགྲུལ་ལེ་ཅིག་དང་ཡང་པེ་ནེ་ཡོད་ཁན་མི་ནང་དེ་རིང་ཨེ་སི་ཊི་མེཊ་ཟེར་ན་དེ་ནི་ཡུ་ལ་དྭགས་གཅིག་པོ་མེན་པ་ཚང་མ་ནང་མཉམ་པོ་དོ་ཁ་སོང་སྟེ་ནོག་སམ་མ་ག་ལེ། སོང་པ་སང་ཨི་དོ་ཁ་ཚང་མ་ད་ཀ་ཟུག་སེལ་ཅེན་དང་ཡང་BJP མ་ནེ་ཡ་ན་ནིང་གོང་ང་ན་བ་ལྟག་སྟེ་ཧེ་རན་ཅོས་ཏེ་ཟེར་འདུག་ཡ། ཟོམ་པེ་ནེ་ཁྱོངས་ཏེ་ཁྱོངས་ཏེ་ཁྱོངས་ཏེ་གཏམ་རྒྱུད་མ་ནེ་མཐོང་བ་མི་རུག་ཅོས་ཏེ་ཡ་ལེ། ལཱསྚ་པི་ཀ་ང་ཏང་དང་ཀོན་སི་ལར་གྱུར་ཏེ་སྟིང་ནེ་ངས་ང་རང་ཀོན་སི་ཊི་ཊུ་ཤན་ནང་ནེ་སྨོན་ལམ་མ་མང་པོ་སྐྱོད་འདུག། ང་ཞ་ཀུ་ཊི་རྩིག་ཅེས་གཏོང་ལེ་ཀུ་ཊི་རྩིག་ཅེས་གཏོང་ལེ་ཞུ་རུག། དེ་རིང་ང་ཏང་ཕཱམ་བིལ་བི་ཀེ་བཞག་སྟེ་རྒྱ་གར་གང་པོ་གཟིགས་ཙམ་ཞིག་ང་ཏང་ས་ཞིང་བད་ཀེད་ལ་ཤོ་ཁན་ཕར་མར་གུན་ནི་ལམ་མི་ཀ་བིང་སྟེ་པྲོ་ཊེསྚ་ཅོ་ནོག། ཅི་ཡ་ཅོ་ནོག་ཟེར་ན་ཅ་ལག་གསུམ་མི་ནང་ནེ་ཅིག་ཅིག་ལ་དྭགས་པ་གནོད་ཅེས་པོ་ཡ་ནི་ཀི་པབ་ལིག་ཌིས་ཊི་བིའུ་ཤན་སིས་ཊམ་མི་ནང་ནེ་ར་ཤན་པོ་ང་ཏང་བན་ཆ་ཅེས་འདུག་ཞུ་ནོག་ཡ་ལ། མི་མང་གུན་ལ་ཟེར་པིན་བ་ར་ཤན་བན་ཆ་རུ་ཀུ་ཊི་རྩིགས་ཏེ་ཅི་ཅོ་ཡེད་ཟེར་པ་ཧའི་ཧ་ལ་ཟེར་ཏེ་ན་མགོ་འཐམས་སེ་འདུག་འདུག་ཡ་ལེ། ལེ་ཀིན་ཁོང་ལ་ཏེའོ་ལན་ཤེས་ས་མི་རུག། ཅི་ཡ་ཤེས་ས་མི་རུག་ཟེར་ན་དེ་རིང་ང་ཏང་ལ་དྭགས་སི་ཕི་ཡ་MP ད་ཆ་ལོ་རྫུན་བཏང་ནང་ད་དེ་རིང་ཧེ་རན་ཚོར་ར་མེད་རག་ཡ་ལེ། ཧོམ་མི་ནིས་ཊར་ཁོ་རང་ངོ་ནེ་ཨིན་ནི་རྫུན་བཏང་ཁན་པོ་དེ་རིང་ང་ཏང་པ་ཏ་ཆ་རུག་ཞུས་ཏེ། ད་ཨི་རྫུན་པོ་འཁྲུལ་ཏེ་ལ་དྭགས་པ་ཧ་ཧ་ཧི་ཧི་བཏང་བཞུགས་ཤེ་ན་ཡ་གོར་མེན་ལ་དྲི་བ་དྲི་ཅེན་ཟེར་ཁན་པོ་ཉེ་ཞ་ཚང་མས་ཐག་ཆ་ས་ལ་ཟ་ཅུ་ཅེན་ཡ་ལེ། སོང་པ་སང་ཨིན་ན་ནང་མཉམ་པོ་ལཱསྚ་པི་ཀ་ངས་ཏེ་ན་ཞུན་ཚང་མ་ཨིན་ན་ནང་མཉམ་པོ་ངས་ཀོན་ཀླུཌ་ཅོ་ཨིན། ང་ཏང་ཚང་མ་རྒྱུས་ཟེར་ནོག། ཨི་ལེག་ཤན་ནི་སང་ང་ལ་MPs གུན་དུན་ཀར་ཏ་ཀར་ལ་སྐེ་རགས་ཆག་བསྡམས་ཏེ་སྐེ་རགས་ཆག་བསྡམས་ཏེ་གཞོན་ནུ་གུན་ལ་ཏེའོ་མོལས་ཀི་ད་ན་ནིང་ཇོབ་བིང་ཅོ་དེ་ཉེ་ཞ་ཚང་མ་སྐེ་རགས་ཆག་སྡོམ་ཤིག་ལོ། ཏ་ཡ་རི་ཅོ་ཤིག་ལོ། ཅི་ཡོད་ཟེར་པ་6471 ཇོབ་ང་ཞ་ཁྱི་ཞིག་ཕི་ཡ་ཁྱོངས་ཏེ་ཡོད་ལོ། ཨི་ལེག་ཤན་ནི་སང་ང་ལང་ལོ་སེབ་ཊེམ་བར་ནི་ཚང་མ་ཕིད། ཕྲུ་གུ་ཚང་མ་ལོ་ད་ན་ནིང་ཇོབ་བིང་འདུག་ཧེ་ཅི་ཅོ་ཡེད་ཟེར་པ་ད་ཨིན་ཇི་ནི་ཡར་རི་ཏ་ཡ་རི་ཅོ་ཡེད་ཟེར་འདུག། ངས་ཁོང་ལ་དྲིས་པིན་ཨིན་ཇི་ནི་ཡར་རི་ཇོབ་བིང་ཅེས་འདུག་ཟེར་པ་ཅི་ཤེས་ཧ་ལ་ཟེར་འདུག། ཡ་ཌོག་ཊར་རི་ཇོབ་བིང་ཅེས་འདུག་ཟེར་ན་ཅི་ཤེས་ཟེར་འདུག། སོང་པ་6471 ཇོབ་པོ་ཅི་ཕི་ཡ་ཨིན། སྤེ་སི་ཕིག་ཡུ་ན་ཨིན་ན་ཡུ་ཨིན་ན་ཅི་ཨིན་ཟེར་ཁན་པོ་ཌེ་ཕི་ནི་ཤན་ཅང་བཏང་རྒྱུ་མི་རུག་ག་ལ་ལེ། སོང་པ་སང་དེ་རིང་ལ་དྭགས་པོ་UT ཐོབ་པ་ནེ་ང་ཏང་ཨ་བི་ལེ་མེ་མེ་ལེ་བཏང་སྟེ་གཞོན་ནུ་ཚང་མ་མ་རེ་བ་ཆེན་མོ་ཡོད་པིན་གི་ང་ཏང་ལས་སྣ་ཐོབ་པ་ནོག་ཡར་རྒྱས་ཆ་ནོག་ཟེར་ཏེ། དེ་རིང་ལ་དྭགས་སི་ཕྲུ་གུན་ལག་པའི་ནང་ཌིག་རི་ཁུར་ཏེ་དེ་རིང་ནང་ང་ངུན་འདུག་སྟེ་འདུག་ཞུས་ཏེ་ང་ལེ། ང་ཞ་ཕྲུ་གུ་གཉིས་སེ་ངུན་ཅིག་དང་ཕོ་ནོག། ངའི་ལོ་ཆོད་འདུག། ང་ཡ་ཇོབ་ཐོབ་པ་ནོག་ད་ཅི་ཅོ་ལེ་ཟེར་འདུག། སོང་པ་སང་ཨི་ཟུག་ན་སུག་ཤི་ན་དེ་རིང་ལ་དྭགས་པ་ལེབ་སྟེ་འདུག། ད་དེ་རིང་ལ་དྭགས་པ་ཚང་མ་ཚབ་མ་ཚབ་ས་ཅིག་ཅིག་ལ་ལ་ཆི་ལ་མ་ཁྲུ་ལ་ཡ་ཅི་ཏོང་ཞིག་ཅོས་མི་ཏང་བསམ་སྟེ་འཇིགས་མ་འཇིགས་ས་ཨི་དྲི་བའོ་ཚགས་པར་པ་རྒྱུ་དེ་ཨིན་འགྲོ། ཡ་མི་མང་ཞིང་ཞ་ཚང་མ་རྒྱུ་དེ་དྲི་དགོས་ཤེས་ནོག། རུ་ལིང་གོར་མེན་ལ་ཡུ་ཅི་སོང་སྟེ་ནོག་ཟེར་ཏེ། དེ་རིང་ལོ་གཉིས་སི་ན་ཟངས་དཀར་ལ་ཌིས་ཊིག་ཐོབ་ཅེས་ཅན་པོ་ག་རེ་ཟེར་ཏེ་དྲི་དགོས་ཤེས་པོ་མ་ཁག་ཅན་ཡིན་ནོག་བསམ་མ་ག་ལེ། སོང་པ་སང་ཡིན་ན་ན་མཉམ་པོ་དེ་ནས་དང་ད་པེ་ནེ་ནི་ཅང་སྐྱག་རྒྱུ་ཡོད་མེད། དེ་ནས་དེ་རིང་ཧིལ་ཀོན་སིལ་གུན་ནང་བི་ཇེ་པི་ཨོ་ཕིས་ཙོགས་བཅོས་ཏེ་མི་ཚང་མ་དེ་ན་བི་ཇེ་པི་ཇོயின்་བཅོས་ཏེ་འཛིན་བི་ཇེ་པི་ཁ་བཏགས་ཁུར་ཏེ་ཁྱོང་འདུག། པབ་ལིག་ཨིན་སི་ཊི་ཊུ་ཤན་ཇ་ཟུག་བཅོ་ཅེས་པོ་ངའི་བསམ་པའི་ནང་ང་ཏང་ཚང་མ་ལོགས་ཏེ་ཀོན་ཌེམ་བཅོ་དགོས་ཤེས་འདུག་ཞུ་བ་ག་རེ། དེ་ནས་ཡིན་ན་ན་མཉམ་པོ་ཡིན་ན་སེམས་པ་སྐྱོ་མེད་ན་སྟུག་ན་མཉམ་པོ་དེ་ནས་ངའི་ང་ར་ཨོ་པི་ནི་ཡན་པོ་ཡིན་ནས་ག་བན་ཅོན། ཚང་མ་ལ་ཐུགས་རྗེ་ཆེ། གོ་མ་ཨི་བ་ཇེཊ་ནང་འབྲེལ་ཏེ་སྤེ་ར་ཉིས་མ་ནེ་མི་ཟེར་ཡ་ལེ། སྤེ་ར་ཁག་ཅན་ཅིག་ཅིག་ང་ཏང་དང་ལེབ་སེ་བལ་ཨིན་ནོག་ག་མ་ནོག་ཟེར་དྲི་བ་དྲི་ཡ་ཅིག་པོ་ངེད་ཅག་ཚང་མས་གཟིགས་ས་མཛད། མི་མང་སྐྱོད་དེ་ཡང་དྲི་ན་འགྲིག་སྟེ་ནོག། ཐེ་ཚོམ་སེ་ན་ཡོང་ཅན་ལེ་ཁོང་། ཡུ་ཊི་གོར་མེན་ཊི་ལ་སྐྱོད་ནང་ཧིལ་ཀའུན་སིལ་ལ་སྐྱོད་ནང་ཐེ་ཚོམ་སེ་ན་ཡོང་ཅན། ཁྲིག་རག། ཧིལ་ཀའུན་སིལ་དག་ས་སོ་མ་དོ་དོ་ནོག། དང་མང་ཆད་མི་ཡུ་སོ་མ་སྐྱོད་དོ་ནོག་ཡ་ལེ། ཁྲིག་རག། ཁོང་དེ་རུང་བཟོ་ཏེ་ཧ་གོ་འདུག། ཨིན་ནང་བི་ཇེ་པི་ཡང་ཨེ་ཏེའོ་དྲི་བ་དྲིས། བི་ཇེ་པི་དབུ་སྐྱོང་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ལ་ཏེའོ་དྲི་བ་དྲིས། དང་ཏུ་ཏུན་རས་རས་ཁོང་ནི་ཨ་ཀ་མི་འདྲ་མི་འདྲ་སྤེ་ར་བཤད་འདུག། ལེབ་སེ་བལ་ཅི་ཡ་ཆ་བཅུག་ཤིན་ཟེར་ཁན་ནི་སྐོར་ལ་སྤེ་ར་དྲིས་མི་རུག་ལེ། དང་དྲི་དགོས་པ་ལེ། ཀ་ཀ་ལག་རྡབ་ཐོབ་ཡིན་ཏེ་ན་སྤེ་ར་མ་ནེ་དྲིས་མི་རུག། ལ་དྭགས་རི་ལྗོངས་ཡར་རྒྱས་ཚོགས་པའི་ LHDC ཨེཀ་ཊི་རྩ་ཁྲིམས་སི་ནང་ང་ཁག་ 43, 44 ནང་ང་ཀླེར་ལི་བྲིས་ཏེ་འདུག་ལེ། ནོན་ལེབ་སེ་བལ་ཡིན་ཟེར་ཏེ། དང་ང་ཏང་ J&K རི་ཨོར་ག་ནའི་ཟེ་ཤན་ཏེ་ན་ཀའུན་སིལ་ད་རུང་ཨེམ་པ་ཝར་བཅོས་ཏེ་ཟེར་འདུག། ཏེ་ཡོད་ཁན་ནི་པེ་ནེ་ཡང་ལོགས་སེ་ཆ་ཅོ་ང་ཏི་ཨེཀ་པོ་ཁོ་རང་བོ་ཨ་ཟུག་ཅོ་མེད་ན་དེ་རིང་ཏེ་ནེ་ཉིད་བཏང་སེ་འདུག་སྟེ་ན་ལེ་རུ་ལིང་གོ་ཝར་མེན་ཊ། ཏེ་བོ་ངས་བི་ཇེ་པི་ཡ་དྲི་བ་ཡིན་ལེ། དག་ས་ཀའུན་སིལ་ལ་ཁྲིག་རག་ངེད་ཅག་སོ་མ་ནོག། ང་ཏི་སི་ཨི་སི་སྐུ་མདུན་ཁོང་རང་བ་ཀིལ་བཞུགས་ཏེ་ནོག། ཁོང་ང་ཅི་ཚང་མ་ཤེས་ས་ནོག། ཁོང་ལ་ང་ཡ་རེ་བ་ཆེན་མོ་ཀི་ཏ་ཡུ་ལེབ་སེ་བལ་ཆ་མི་བཅུག། ཁོང་ང་དྲི་བའང་དྲི་དགོས་ཟིན་ལེ། དེ་རིང་ལྟག་ནེ་ཁ་ཕོག་ན་བསམ་སྟེ་ཏིག་སོང་སྟེ་འདུག་མི་ཡན། སྤེ་ར་དང་པོ་ཨི་ལེབ་སེ་བལ་ཅན་ཨི་ཤུ་ཀ་ལེ། གཉིས་པའོ་དང་ང་ཡ་ནོ་ནོ་དོན་གྲུབ་ནོར་བུ་ནི་ཀོ་བིཌ་ཀེ་ཡར་ཕྱང་ངོས་པོ་ནེ་ཚང་མའི་སང་མང་པོ་བིང་འདུག་ཟེར་ར་ཅིག་པོ་པེ་ནེ་ག་རེ་ཟེར་ན་པེ་ནེ་ཐོབ་བ་མི་རུག་ལེ། མི་ཚང་མ་ང་ཏང་རང་ལ་དྭགས་པ་ཚང་ཀ་ཟེར་ན་ནི་ཡང་ཅི་ཟེར་ལེ། ང་ཏང་རང་ལ་བུབ་ཁན་ཚོ་ར་རག་ཡ་ལེ། ང་ཏང་རང་ལ་དྭགས་པ་ཚང་ཀ་ཅེག་ནང་པེ་ནེ་ནང་ཁུར་ཏེ་ཁུར་ཏེ་ཀ་རིག་འཛིན་བསམ་འཕེལ་ལི་ཀ་སོང་། སོང་ང་ལེ། ཀའུན་སིལ་ལ་ཁྱོངས་པིན་ན་ཅི་ཆ་ཅོད་པིན་ལེ། ང་ཏང་རང་ཀའུན་སིལ་ལི་ནོག་པ། ཀ་རིག་འཛིན་བསམ་འཕེལ་ལི་ཀ་སོང་སྟེ་ཅེག་ཀུན་སྟན་ནི་ནག་ཤ་རྒྱབ་ནི་བཏང་དང་ཏེ་ཨེལ་ཇི་པེ་ནེ་ཀ་རེ་ད་ལེ། དེ་རིང་སི་ཨི་སི་སྐུ་མདུན་ནི་ཏེ་དྲི་བ་དྲི་དགོས་ཟིན། ཏེ་ཀེ་ཡར་ཕན་ཌི་ནང་པེ་ནེ་ཙམ་ཡོངས་ཏེ་ཡོད་ཏེ་པེ་ནེ་ཀ་རུ་ལེབ་ཀ་རུ་སྐྱག་སྤིན་ཀིར་མོ་རེ་རེ་རྩི་རུག་བཏང་དགོས་ཟིན་ལེ། དང་ང་ཅག་ཀོ་བིཌ་ཕེ་ཟུག་ཅུ་ཟེར་ཙང་པེ་ནེ་མེད་ཟེར་འདུག། བི་ཇེ་པི་གོར་མེན་ཊ་ལྟག་ཨེ་ཏེ་ཡོད་ཁན་ནི་མེ་མེ་གཉིས་གསུམ་ཅིག་གཞུང་ང་འདུག་ཁན་ནི་ཚང་མ་ཐད་བཅུག་ཅེས་སི་སྤེ་ར་མན་པ་ལ་དྭགས་སི་དོན་སེ་ཕེ་སྤེ་ར་བཏང་དགོས་ཟིན། ཨིན་ངིས་ཀ་སོང་ལེ་ངས་པེ་ནེ་ནང་འབྲེལ་ལེ་སྤེ་ར་ངིས། ཏེ་ནེ་མཇུག་པེ་ཀ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ནི་དང་ཡང་ཏུ་ཏུ་ར་ར་མོལ་འདུག་པིན། ཏེ་ན་སྤེ་ར་ཅིག་ཅིག་ཁོང་ང་ཏེའོ་ང་ཟེར་དགོས་ཤེས་ཁག་ཅན་ཚོར་ར་རག། ང་ཏང་ཀལ་ཅར་པོ་སྐྱོབ་ཨིན་ཟེར་ན་རོགས་ལེ། སིགས་ཤེ་ཌུལ་ཐོབ་དགོས་སད་ཡུ་དགོས་སད། ཀལ་ཅར་པོ་སྐྱོབ་ཨིན་ཟེར་ན་ནོག། ཀལ་ཅར་པོ་སྐྱོབ་ཅེས་ཨིན་ན་ཅི་སྐྱོབ་ཨིན་ཟེར་ར་ཅིག་པོ་ཚང་མའི་སང་སྤེ་ར་ཁག་ཅན་ཅིག་ཅིག་འདུག། ང་ཏང་རང་ལ་དྭགས་པ་ཚང་ཀ་མཐུན་འབྲེལ་ལམ་པོ་ཀ་ཟུག་འདུག་ག། ཅིག་ན་ཅིག་ཕམ་པོ་ཆ་མ་ཅུག་ག་ཀ་ཟུག་འདུག་ག། ཏེའོ་དང་ཚུགས་པ་མ་སྤེ་ར་ལྡེ་མོ་ཡོད་པིན་ན་ལེ། དང་མའི་ནོ་རི་ཊི་ཟུག་ཕིང་ཙ་ནེ་ཡང་པ་ཏ་མེད་ཁན་ནི་ལ་ཞིག་ཅོས་ལེ། སྐྱོ་ད་ལེ། ཀལ་ཅར་པོ་ཅི་ཨིན་ཟེར་ན་ང་ཏང་རང་ཁས་ཀལ་ཅར་པོ་ཕྱི་མི་གུན་ལ་ཨི་ཛད་ཅོ་ཅེས། སྐྱེ་སྲུང་ང་ནང་གོས་ཏི་པི་ཟེར་ཅེས་འགྲུལ་ལ་ལེ། དང་ཅི་ཅོ་རུ་ང་ཏང་པ་ཏ་ནོག། སྐྱོད་པ་སང་ཨི་ཙམ་རྫུན་བཏང་འདུག་ལེ། ཏེ་ཕི་ཁོང་ལ་ཏེའོ་ཟེར་ར་དང་ཚུགས་པ་ཕྱག་ལས་མཛད་ཁན་མི་གུན། ཀ་བོ་ནི་ཕྱག་ལས་མཛད་དེ་ཡོད་ཀ་ཐུགས་བརྟན་ཨིན་ཅིག་ཀ་རིག་འཛིན་ཇོ་ར་ཨིན་ཅིག་ཀ་ལག་རུག་ཨིན་ཅིག་ཏེ་གུན་ལ་རྩོག་པོ་ངན་པ་མོལ་ལ་མ་མཛད་བས། དང་ང་ཏི་ཊ་ནལ་ཅོས་ཏེ་ཟེར་ནོག། གོར་མེན་ཊ་ཚང་མས་ཅོ་ནོག། ཀོང་རེ་སི་ཏུས་ལ་ཊ་ནལ་ལི་ཀ་ནེ་ཨི་ནོ་གུ་རེཊ་ཅོ་ལ་ར་ཧུལ་གཱན་དྷི་ཁོ་རང་ཡོངས་ཏེ་ཨིན་ན་མན་ལེ། ངེད་ཅག་ཚང་མས་དེ་རིང་གཟིགས་ན་འགྲིག། 2012 ཨིན་ན་སེབ་ཊེམ་བར་ཨིན་ན་ཁོ་ནི་ཡ་ཀ་ཕའུན་ཌེ་ཤན་ཟུག་སྟོན་བཏང་སོག་ལེ། ཡུ་ནི་ཡན་གོར་མེན་ཊ་ཡུ་ནི་ཡན་ཨི་ཟུག་མི་ནིས་ཊར་སི་པི་ཇོ་ཤི་སྐུ་མདུན་ཡོད་ཙ་ནེ་རོཌ་ཨེན་ཌ་ཊེན་སི་པོརཊ་ཨེན་ཌ་ཧའི་ཝེ་སི་ཟུག་གི་ཡོད་ཙ་ནེ་ཡུ་ནི་ཡན་མི་ནིས་ཊར་ཀ་རོར་ 2700 ཊ་ནལ་གཉིས་ཅོ་བཏང་སོག་ལེ། ཁྲིག་རག། བི་ཇེ་པི་རང་ཨི་ཟུག་ཅོས་དྲག་པོ་ཅོས། ཨིན་ནང་དང་ཚུགས་པ་ང་ཏི་དབུ་སྐྱོང་ཚང་མས་ཨི་ཙམ་འབད་བརྩོན་ཅོས་ཏེ་ལས་ཅོ་ཁན་ཚང་མ་ངན་པ་མ་མོལ། ཏེ་ན་ང་ཏི་ཀལ་ཅར་ཨིན་ནོག་ལེ། སྐྱོད་པ་སང་སྤེ་ར་གསུམ་མ་ཁག་ཅན་སི་ཨི་སི་སྐུ་མདུན་ལའང་ཌའི་རེཀ་ལི་ཨིན། ཇེ་ཊི་ཨེན་སྐུ་མདུན་ལའང་ཌའི་རེཀ་ལི་ཨིན། ལེབ་སེ་བལ་ནོན་ལེབ་སེ་བལ་སྐོར་པོ་གྱེན་ལའང་མོལ་དགོས་ཨིན། ང་ཡ་ཟེར་ར་ཟེར་རྒྱབ་ནེ་ཟེར་རིན་འདུག་སེ་མི་འགྲིག་ལེ། ཚང་མ་དེ་རིང་གསལ་པོ་ནམ་པོ་ཨི་ཀ་པྲེས་ཀོན་ཕ་རེནས་པོ་ཏེ་མོལ་དགོས་ཨིན། ལེབ་སེ་བལ་ནོན་ལེབ་སེ་བལ་པོ་ཅི་ཨི་ཤུ་ཨིན་ཟེར་ཏེ་ལེ། ཅིག། གཉིས་པ། ཏེ་རྫུན་ཕྲ་མ་ཙམ་ཞིག་ཉེ་ཞ་རང་བི་ཇེ་པི་ལས་བ་དར་རྫུན་ཙམ་ཞིག་ཅོ་ན་ཅོ། སྔ་ནེ་ལས་ཅོ་ཁན་དབུ་སྐྱོང་ཆེན་མོ་ཚང་མ་ཁོང་ནི་ཁོང་ལ་ངན་པ་མོལ་ལ་མ་མཛད། གསུམ་པ་ཨེལ་ཇི་དང་ཀེར་ཕན་ཌི་ན་ཆ་ཁན་ནི་པེ་ནེ་ཀིར་མོ་རེ་རེ་རྩི་རུག་དགོས་ས་ལེ། ཐུགས་རྗེ་ཆེ། ཧིལ་ཀའུན་སིལ་ཨེ་ཀའུན་ 84། 84 ལོ་ཀ་ས་ཀ་ས། དེ་ཉེ་ཞའང་ཁྲིག་ཁྲག་ང་ཏང་དག་ས་ཉེ་ཞའི་སྤྱི་འཐུས་ཡོད་དེ་ནོག། དེ་ནི་ཉེ་ཞའི་ལེ་ཝལ་ག་ཅི་མཛད་དང་དེ། ག་ལེ་ཡ། དེ་པར་མ་ནེན་ཊི་ལི་བན་སོང་དུ་ན་ཨེ་དེ་ང་ས་པོ་ཟ་དེ་མོ་ལང་། ཨི་ཨེ་ཀའུན་བོ་ཧ་ལ་ལེ། གོ་མ་ང་ཏང་རི་ཨོར་ག་ནའི་ཟེ་ཤན་ཨེཀ་པིན་ན་ཟེར་ཅིག་པོ་ནེ་ལ་དྭགས་ཧིལ་ཀའུན་སིལ་ 1997 ནི་ཨེཀ་པོ་ག་ཟུག་ཡོད་པིན་དེ་ན་ཟུག་བོར་རེ་ཅུས་ཏེ་ནོག། ཡུ་ཚང་མ་ཡུ་མ་ང་ཏང་ཨིམ་པ་ཝར་ཅོ་ཅུག་ལེ། J&K གོ་ཝར་མེན་ཊ་ཟ་ནེ་ཁོང་ན་ང་ཏང་ལ་དྭགས་སི་ན་སྟུག་པོ་མཐོང་སྟེ་པེ་ནེ་ལེབ་ཆ་མི་ཅུག་ཅེས་སི་ཕི་ཡ་མིང་ནང་ཨི་ཨེ་ཀའུན་པོ་ཀྲི་ཨེཊ་ཅོས་ཏོག་ཧ་ལ་ལེ། ད་ཨེཀ་པོ་ན་ག་ཟུག་ཡོད་དེ་ན་ཟུག་བོར་རེ་ཟེར་པ་ང་ཏང་ཅི་ཧ་གོ་གོས་གོ་མ་ཡུ་ཡོད་ཀྱག། ད་དང་ང་ཏང་ཡུ་སྟ་ཅིག་པོ་ནེ་ཨི་ཨེ་ཀའུན་པོ་འཐེན་ཏེ་མི་རུག་ལེ། ཧིལ་ཀའུན་སིལ་ལ་ཨི་ཨེ་ཀའུན་པོ་འཐེན་ཏེ་མི་རུག། མེད་པ་སང་ང་རང་ཀོན་སི་ཊི་ཊུ་སི་ཡ་ལེ། CCDF ཁུ་རི་ནང་ནེ་དེ་རིང་ 17 to 18 ལེག་མི་རུག་ལེ་པེ་ནེ་ཐོར་ཏེ། དེ་རིང་ང་ཏང་ཨེཌ་མི་ནི་སི་ཊྲེ་ཤན་ག་ཏི་ཡ་ཆ་ཅིག་པོ་ནེ་ཡུ་ཏེ་ཨེ་ཀའུན་ཡ་རྒྱག་ག་ཨེ་ཀའུན་པོ་དེ་རིང་ཨུ་ར་སོང་སྟེ་མེད་ཀྱག་ཞུ་རུག་ལེ། སོང་པ་སང་ཨི་ཨེ་ཀའུན་པོ་མེད་ཅེས་པེ་ཇ་སྟེ་དེ་ནེ་དེ་རིང་ང་ཏང་པེ་ནེ་ཚང་མ་ལེབ་སོང་སོང་ག་ལེ། སོ་ཡུ་ཀི་ལིར་ཀཊ་ཨིན་ནོག། ཉེ་ཞ་ང་ཞ་པོ་ལི་ཊི་ཤན་ཨིན་ནོག་ཧེ་མི་ཡ་ཐུག་ཤུགས་ཏོ་ནོག་ཟེར་ཏེ་སྤེ་ར་བཏང་ན་དེ་རིང་ཚང་མ་སིལ་ཁན་ཨིན་ནོག། ཉེ་ཞ་ཚང་མ་སྐྱོད་ཅིག། DC ཨོ་ཕིས་ལ་གཟིགས། ཀའུན་སིལ་ལ་དྲིས། ཨི་ཨེ་ཀའུན་པོ་ག་རེ་ཟེར་ན་ཚང་མས་དེ་ན་ཟེར་ནོག། ད་ཡུ་ UT གྱུར་པ་སང་ང་ཏི་ཧིལ་ཀའུན་སིལ་ན་མེད་ཁན་སོང་སྟེ་ཨིན་ཞུ་རུག་ལེ། ཉིས་པ་ལེ་ཏེ་ཀ་མ་ད་ on the floor of the parliament ལེ། ནང་བློན་ཨ་མིད་ཤཱ་སྐུ་མདུན་ནི་ཞུས་ཏེན་པིན་ཨོན་རི་ཀོཌ་ལེ། ཀི་ལ་དྭགས་སི་ UT ཌཱན་ཆ་བོ་ཀ་ཟུག་ཞིག་ཡོད་ཚིར་ཀ་ཀ་ཟུག་ཞིག་ཡོད་དེ་ན་ལུས་སིན་ཟེར་ཏེ་ལེ། གལ་ཏེ་དེ་ན་ང་ཏང་ཧིལ་ཀའུན་སིལ་ལི་ཌཱན་ཆ་བོ་ཧིལ་ཀའུན་སིལ་ལི་ཅི་ཀ་ཟུག་ཏ་རི་ཀ་ཅན་པོ་ང་ཏང་ཧིལ་ཀའུན་སིལ་པོ་འགྲུལ་ལ་ལ་ཤོད་དེ་ན་ཟ་ལུས་སིན་ཟེར་ན་ཨི་ཨེ་ཀའུན་པོ་བན་པོ་ཅི་སོང་ཏེ་ནོག་ཆུ། དེ་ན་ངེ་རི་དྲི་བ་ཡ་ལེ་ཟུག་ཅིག་ཅིག་དང་ང་ཏང་ཨི་ཀ་ཕའི་ནན་སི་ཨེཌ་མི་ནི་སི་ཊྲེ་ཤན་ནང་པོ་པ་ཏ་ཅོ་ཅིག་པོ་ང་ཡར་སྤྱི་འཐུས་ངུ་ནི་ཅི་ཅོས་ཏེ་ཡོད་དྲིས་ཏེ་ནོག་པ་ལེ། ང་ཡ་དང་དྲིས་སེ་ཙ་ལེ་རུག་སེ་ཁྱོང་ཅིག་པོ། ཁོང་ནི་པར་སོ་ནལ་ཌི་པོ་ཟིཊ་ཨེ་ཀའུན་ཞིག་གི་ཟུག་ཅོས་ཏེ་པྲོ་པོ་ཟལ་ཨི་ཟོ་AG ཅི་ལོ་ལེ། AG ཟེར་ཤ་མ་ནི་ཅི་ཤིན་ལེ། ཨོ་ཌིཊ་པི་ལན། ཨོ་ཌིཊ་ཇེ་ནེ་རལ་ཇོ་བི་ཧེ། ཨོ་ཌི་ཊར་ཇེ་ནེ་རལ་ཁོང་ང་ཀལ་ཏེ་ཡོད་ཟེར་ཏེ་ནོག་ལེ། ཀི་ང་ཡ་པར་སོ་ནལ་ཌི་པོ་ཟིཊ་ཨེ་ཀའུན་ཞིག་དགོས་ས་ཀ་ན་པེ་ནེ་འུན་ལུས་ཏེ་ང་ཡ་ཏེ་ནོན་ལེབ་སི་བལ་ཅོས་ཏེ་ཅོ་ཉན་ཨིན་ཟེར་ཏེ་ལེ། ཏེ་བོ་དེ་རིང་ཚུགས་པ་ཅང་ཟེར་ཁན་ཅིག་མང་སོག་ཇེ་ཊིན་སྐུ་མདུན་ནི་ཏེའང་མོལ་དགོས་ཤེས་ཁག་ཅན་ནོག་ལེ། LG ཕན་ཌི་མོལ་པ་ཏེ་ཕི་ཡ་ཉེ་ཞའང་དག་ས་ LG ཕན་པོ་ལེཕ་ཊེ་ནེན་ཊ་གོ་ཝར་ནར་ལ་ཡོད་ཀྱག། ཉེ་ཞའང་ LG ཀ་ཌའི་རེཀ་ཊ་སྐྱོད་དེ་ཡི་ཕན་པོ་ཀྱ་ཧུ་ཨ་སར་ཨིས་ཀོ་ཀ་ཧ་མེ་ཟ་རུ་རད་ཧེ་མོལ་དགོས་ཤེས་ནོག་པ། ཨིན་ནོག་ང་ཡ་ཟེར་དགོས་ཤེས་ནོག་ལེ། ལེ་ཀིན་ང་ཡ་ད་ཁོ་ཟེར་ཨིན་པ་ཡ་ལེ། ལེ་ཀིན་ང་ཏེ་འུ་སྐྱོང་འུ་ནང་ཟེར་དགོས་ཤེས་འདུག་ཟེར་ཏེ་ང་ཡ་དེ་རིང་ང་ཡ་མ་དྲིན་ན་སུས་དྲིན་ལེ། ཨ་ཀ་ཀུར་སི་ཀ་བཞུགས་ས་ངུ་ནང་མོལ་དགོས་པ་མ་ནོག། དེ་རིང་ཧེ་རན་ཏེ་ཡོད་པ་དེ་རིང་ང་ཏང་ང་ཡ་སྤྱི་འཐུས་སུ་མོལ་ཏེ་ནོག། ཨ་ན་ཀོ་བིཌ་ཀེ་ཡར་ཕན་ནི་ང་པེ་ནེ་དགོས་ཤེས་ཕན་ང་ཏང་མེ་ཌི་ཀལ་སབ་སེན་ཊར་ཚང་མ་ང་ཡ་ལ་ཤོག་དགོས་ཤེས་ཟེར་ན་པེ་ནེ་མེད་ཞུ་བ་ཅིག་དང་ཡང་སྤེ་ར་མ་དྲི་བ་ཆེན་མོ་ཞིག་ང་ཏང་ཏེ་ཀ་ནེ་ང་ཏང་ཤར་དུ་འཇུག། ང་ཏང་ཏེ་དོན་ཚང་ཏེ་ཐོག་པེ་ང་ཏང་ཞུས་ཏེ་ན་ལེ། སོང་པ་སང་ཡང་པ་ལས་ཅིག་ཅིག་ག་ལེ་མི་མང་སེ་དཀའ་ངལ་སེལ་ཅེས་ལ་བོཊ་བཏང་སྟེ་སི་ཊི་ཀ་ BJP བོར་ཏེ་ནོག་པ་ལེ། དེ་རིང་ཀ་རུ་མི་ཌི་ཡ་པེ་ང་ཏང་སྤེར་ན་ཨོལ་ཨོ་ཝར་ཨིན་ཌི་ཡ་ནང་ཀོ་ཨི་ལུང་སྤོ་འགྲོ་འདུག་ག་ལེ། ཀི་ BJP ཅིག་ཅོ་མ་ཉན་ན་ཀོང་རེས་ནེ་ཀྱ་ཀྱ་ 70 སཱལ་ཟེར་བཏང་འདུག་ག་ལེ། དོ་ནེ་ཀོང་རེས་ནེ་ 70 སཱལ་ཀྱ་ཀྱ་ཟེར་ཁན་བོ་དེ་རིང་རུ་ལིང་གོ་ཝར་མེན་ཊ་ལ་རུ་ལིང་ནེ་ཀྱ་ཀྱ་མ་ཏི་ཡ་ཨབ་ནེ་ཀྱ་ཀྱ་ཟེར་ཁན་ནི་ཀོས་ཅན་བོ་ཡོང་ཨ་ན་ངེ་སམ་པེ་ན་ཌེ་མོ་ཀེ་རེ་ཊི་ཀ་ལི་ཡུ་ང་ཏང་ཀོས་ཅན་བོ་ཁོ་རང་ག་ལ་ཚོང་སེ་ནོག་སམ་ག་ལེ། ཉེ་ཞ་ང་ཏང་བདེ་འཇགས་ CEC ཧིལ་ཀའུན་སིལ་ལེ་ཀའུན་སི་ལར་ཇི་ཡ་ཀྲི་མི་ནལ་ཟེར་ཅིག་དང་ཨེ་ལི་གེ་ཤན་དང་ཅིག་པོ་ནེ་ཁོ་ནེ་ཏེའོ་ཉེ་ཞ་ཚང་མ་ས་ཇེ་སི་ཊ་ཅོ་རུག་པིན། ཨིན་ཝེས་ཊི་གེ་ཤན་ཇར་ནལ་ལི་ཛམ་ཅིག་ཡོང་ང་ནོག། ཨིན་ཝེས་ཊི་གེ་ཊ་ཅོ་ཞུས་ཏེ་ཉེ་ཞ་དེ་རིང་མི་མང་སེ་ཚབ་ཞུས་ཏེ་as a media person དྲི་དགོས་ཤེས་ཟེར་ནོག་ཀི་ཨི་པེ་ནེ་ཚང་མ་ག་རེ་ཟེར་ཏེ་སི་ཤ་ཅི་ཟེར་ན་ཨོ་ཐོ་རི་ཊི་བོ་མི་ཊིང་ LG ནང་ཉམ་པོ་སྤེ་ར་ཨི་ཚང་མ་བཏང་ཅེས་ལ་ང་ཏང་ལགས་སེ་མི་མང་གུན་ནེ་བོཊ་བཏང་སྟེ་ CEC ཀུར་སི་ཀ་ང་ཏང་ཀ་བཀྲ་ཤིས་རྒྱལ་མཚན་བོར་ཏེ་ནོག། ཌེ་པུ་ཊི་ཅེར་མེན་ཡ་ཀ་ཨང་ཕྱུག་བོར་ཏེ་ནོག། ཡང་ཏེ་ན་ཙོགས་ལ་ཌི་པཱར་མེན་ཊི་ EC ཕི་ཡ་ང་ཏང་སོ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 ་མི་ལྡམ་སྟོད་ཀྱག། ད་དེ་རིང་གོ་མ་ང་ཞེ་ཙམ་ཞིག་ཀུ་ཅོ་ཡུལ་སང་ང་ལང་དེ་རིང་ངའི་སྤེ་ཤལ་སེ་ཤན་བོར་ཟེར་ཏེ་སིགས་ཤེ་ཌུལ་ཀ་བོར་ཟེར་ཏེ་ལན་པོག་གཉིས་ལེ་ཊར་བཏང་སྟེ་ནོག། ཁོ་ནེ་ཉན་ན་མི་རུག། ང་ཞེ་སིགས་ཤེ་ཌུལ་ཀ་ཟེར་ན་མེད་ལོ། ལགས་པེ་ང་ཞ་ལྡམ་སྟེ་ཟེར་བཏང་འདུག་ག་ལེ། སོང་པ་སང་པར་ལི་མེན་ཊ་སེ་ཊ་ཨབ་ཅིག་ན་ཀོས་ཅན་ཏེ་ལ་ང་ཏང་ཧའུ་སི་ཞིག་ཡོད་ཀྱག། ཏེ་ཧའུ་སི་པོ་ཅ་ལུ་མ་ནེ་ཆ་མི་རུག། ད་ཨིན་ནང་རི་ཟན་ལ་ཁོ་ནེ་ཀོ་བིཌ་བཏང་འདུག། ཏེ་ནེ་ཏེ་ཀོ་བིཌ་པོ་ཀོན་ཝིན་སི་ཅོ་ལ་ང་ཞ་ཀ་སྤོ་ཆ་རུག་ཞུས་ཏེ། ཨ་ཟུག་ཅ་ལག་ཅིག་ཅ་ལེ། ཡང་ཅ། སོ་རི། ཉེ་ཞ་པྲེ་སི་ཀ་ལབ་པ་ཏེའོ་ཌའུཊ་ཡོད་ཏེ་འདུག་ཀི་ཀའུན་སིལ་ཨེ་ཀའུན་ཊ་བོ་ཀ་བོ་ང་ཏང་ཌི་པོ་ཟིཊ་ཆ་པིན་ཕན་ཌ་བོ་ན་ལེ། ཀ་བོ་ང་ཏང་མ་ནེ་ 84-48 ཏེའོ་ཉེ་ཞ་ཀོན་ཕརམ་མཛད་དགོས་ཤེས་ནོག་ལེ། ཏེའོ་ཨེ་ཀའུན་ཊ་བོ་ཊར་མི་ནེཊ་སོང་ཏོ་ཨ་མ་སོང་ཏོ་ཁ་ཏུམ་སོང་ཏོ་ཨ་མ་སོང་ཏོ་ཏེའོ་ཉེ་ཞ་ཀན་ཌི་ཞུ་ནེ་ལེ། ཀི་ཨི་ང་ཏང་ཅིཕ་པི་ལེ་ནིང་ཨོ་ཕི་སར་ཡོད་ཀྱག་ལེ། DC ས་བ་ཨོ་ཕི་སར་ཡོག་ཁོ་རང་ཏེ་བའི་ནང་ནེ་ཀོན་ཕརམ་ཅིག་མཛད་ཅེས་མ་ཟ་རུར་ནོག། ད་ཀི་ང་ཏང་ཕྱི་གསལ་ནང་གསལ་ཆེན་ཟེར་ཁན་བོ་ལེ། As far as ང་ཞའི་ནོ་ལེཇ་ན་ཀོན་སརན་ཡོད་ཀི་བིལ་ཀུལ་ཡུ་ང་ཏང་མེད་ཁན་སོང་ཏོ་ཡ་ལེ། ཡང་གི་ཅ་ལག་ཅིག་ངས་ཞུ་དགོས་ཤེས་མ་ཁག་ཅན་ཚང་མ་ར་དེ་ཅིག་ལུས་སོང་ཏོ། ང་ཏང་ལ་དྭགས་ཀོན་ཊེག་ཊར་ཨེ་སོ་སི་ཨེ་ཤན་ནེ་ང་ཏང་ཀོན་ཊེག་ཊར་ང་ཏང་ཚོགས་པ་ཀྱག་ཅུ། ཀ་བོ་ནི་ང་ཏང་ཨ་ཅོ་ནུ་མ་མང་པོ་ཞིག་ང་ཏང་ཕྱག་ལས་མིན་ན་མིན་ན་ ཕྱག་ལས་མཛད་ད་ནོག་ལ་དྭགས་པོ་བཞེངས་ཅེས་སི་ཁོང་ནི་བརྩོན་འགྲུས་མཛད་དོ་ཅིག། ཁོང་ལ་ཀ་ལས་ཀུན་གྲུབ་སྟེ་ཡོད་ལེ། ཝག་ཌན་སོང་སྟེ་ལས་གྲུབ་སྟེ་ཅི་ཚང་མ་འགྲིག་ཚར་ཏེ་ལེ། 390 ཀ་རོར་ 390 ཀ་རོར་ད་རུང་ཁོང་ན་པེ་ནེ་མ་བཏང་བོར་ཏེ་འདུག་ཅིག། མི་འདྲ་མི་འདྲ་ག་ཟུག་ན་སྐི་མི་ན་ལ་ཤོ་ཟུག་འདུག་ཅིག། MSDP ཟེར་ར་ཙོགས་ལེ། BADP ཟེར་ར་ཙོགས། PMDP། SDRF། ན་བཱརཌ་ཟེར་ར་ཙོགས་ལེ། ལེང་གུ་ཤིང་ ARDP ཟེར་ར་ཙོགས་མི་འདྲ་མི་འདྲ་སྐིམ་ཟེར་ན་ཁོང་ནི་ཕྱག་ལས་མཛད་དེ་ལ་དྭགས་སི་ང་ཏང་ཨ་ཅོ་ནོ་ང་ཏང་ཀོན་ཊེག་ཊར་ཚང་མ་ལེ། 390 ཀ་རོར་ཁོང་ལ་ད་རུང་པེ་ནེ་བཏང་མ་ཡིན་ན་ང་ཏང་ཡི་དག་ས་ང་ཏང་གཞུང་བོར་དོ་འདུག། སོང་པ་སང་ང་ཏང་ཡུ་ཊི་ན་པེ་ནེ་སྐྱང་སྤེ་ར་མེ་ནེ་ས་ལ་མ་རུག་སྟོང་ཐག་ག་པེ་ནེ་སྤེ་ར་སལ་འདུག། ང་ཏི་ཞུ་ཅེས་སི་ང་སྐྱོ་ང་ཏང་ཞུ་ཅེས་སི་དོན་དག་པོ་ལེ་པེ་ནེ་ཚང་མ་ཀ་རེ་ལེ་དེ་ནེ། དེ་རིང་ང་ཏང་ཡིན་ན་ཅི་ཚང་མའི་ཐོག་ང་ཏང་པེ་ནེ་ཐོབ་པ་མེད་ན་ཡིན་ན་ཨིམ་པ་ལོ་ཡི་ང་ཏང་ལས་དང་ཕིང་ཉན་ན་མེད། པེ་ནེ་ཡང་བཏང་ཉན་ན་མེད། ལས་པོ་ཅོ་ཟེར་ཡིན་པེ་ནེ་མི་བཏང་ཟེར་ཡིན། སྐྱོད་པ་སང་ 390 ཀ་རོར་གང་ཏང་ཀོན་ཊེག་ཊར་པ་ཚང་མ་ལས་ཅོ་ཚར་ཀ་ནེ་པེ་ནེ་མ་ཐོབ་པ་འདུག། ངས་ཞུ་བ་ཕུལ་ལ་བཤད་བཏང་སྟེ་ལེ་མགྱོགས་པ་སང་མགྱོགས་པ་ལ་དྭགས་དབུས་གཞུང་མངའ་སྡེ་རང་སྐྱོང་ཚོགས་པའི་ BJP གོ་ཝར་མེན་ཊ་ནེ་མགྱོགས་པ་སང་མགྱོགས་པ་ང་ཏི་ཨ་ཅོ་ནུ་གུན་ནི་པེ་ནེ་ཚང་མ་མགྱོགས་པ་སང་མགྱོགས་པ་རི་ལིས་ཤོག་གོ་སིན་ཇུ། ཀ་ས། ཡང་པོ་དེ་ནས་དག་ས་ངེད་ཅག་མོ་ད་ཌིས་ཊྲིཀ་ཀ་ཌར་བོ་ཀ་ཧི་ཀའུན་སིལ་ཁོ་ར་ཆོས་ད་ཅོ་ཉན་ཅེས་ཟུག་ཅོ་ཤ། ཀ་ས། དེ་ཨི་ཤུ་སི་ཀ་ཨོ་པོ་ཟི་ཤན་ནས་ཀ་ཟུག་ཞིག་ཕྱག་ལས་མཛད་པིན་ practically other than press conferences ལེ། Other than you can, sorry, मैं इंटरवीन कर रहा हूँ। बोलो, बोलो, बोलो। ཀ་ལེ་ཨ་ལེ། ཀ་ལེ་ང་ཞའི་ཀོང་རེས་པར་ཊི་ཕྱོགས་ཏེ་དེ་ནེ་ཀ་ལེ་ he is the leader in opposition. ངའི་ཀོན་སིལ་ན་ང་ཞའི་གོ་ནར་ས་བའི་གང་ཊེག་ཨབ་ཅོས་སོང་ཨ་ལ་ང་ལ་སོང་པ་སང་ཨའུཊ་སོར་སིང་དེ་ན་དེ་ནེ་ང་ཞའི་སྐྱོ་མེད་སྤེ་ར་ཅི་ཤོར་ང་ we have already raised the issue and unfortunately ཀི་ཨའུཊ་སོར་སིང་དེ་བའི་ཀ་དེ་ནེ་དང་ང་ཞའི་གོ་ནར་སྤི་ཆ་ན་ཧེ་ལེ་ 26 ཇན་ཝ་རི་ན་གོ་ནར་སྤི་ཆ་ན་གོ་ནར་ས་བའི་ཀོན་ཀྲིཊ་རི་པ་ལའི་མ་བཏང་ཀི་ང་ཞའི་ཨའུཊ་སོར་སིང་བོ་མེད་ཁན་ཅོ་ཟེར་ཁན་མེད་ཀ། སོང་པ་སང་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཕྱོགས་ནེ་ང་ཞ་དེ་ཀ་ལན་རྒྱལ་ལེགས་མ་ནེ་མ་ཐོབ། ཀ་བོ་ང་ཏང་ཨན་ཨེམ་པ་ལོའིཌ་གུན་སེ་ཊིས་ཕའི་ཆེན། གཉིས་པ་དེ་ནེ་ཨའུཊ་སོར་སིང་ཕི་ཡ་དག་ས་ང་ཏང་ཀོང་རེས་པར་ཊི་ཕྱོགས་ནེ་ཧན་ལ་ང་ཞ་ཊེག་ཨབ་ཅོ་ན་དག་ས་ང་དེ་རིང་པྲེ་སི་གུ་ཚེ་ང་ཞ་ཨལ་རེ་ཌི་ཊེག་ཨབ་ཉེ་ཞའི་དུན་ལ་བོར་ཏེ་ནོག། ཉ་པོ་ཉ་པོ་དེ་ནེ་ང་ཏང་དང་ཨན་ཨེམ་པ་ལོའིཌ་དག་ས་ང་ཏང་ཨེ་སོ་སི་ཨེ་ཤན་ཅིག་ཅོས་ཏེ་ཁོང་རྡ་ནེ་ཀང་དེ་ནེ་ཁོང་ཕྲུ་གུ་ནེ་སྐུལ་མེ་ཀང་དེ་ནེ་ཁོ་རང་ངོ་ནེ་རྡ་ནེ་ཀང་ཁོང་ནེ་ཊེག་ཨབ་ཅོས་ཀྱི་དེ་ནོག། དེ་ནེ་ང་ཏང་ཨེ་པེགས་བོ་ཌི་ཕྱོགས་ནེ་དག་ས་ཀ་ཐུས་ཏར་ཚོགས་པའི་ཁོང་ཁྲིག་སེ་རིན་པོ་ཆེ་དབུ་བཞུགས་སེ་ན་དང་ཁོང་སྟེ་ཊེ་མེནཊ་སལ་ཏེ་ནོག་གི་ they have already taken the issue with the governor. སོང་པ་སང་ in a nutshell ཀི་ང་ཞ་སྤུས་དག་པོ་ཇ་བབ་ཅིག་ན་གོ་ཝར་ནར་ནེ་མཐོང་ང་མི་རུག་ན་ང་ཏང་དག་སེ་བི་ཇེ་པི་ཧིལ་ཀོན་སིལ་ཧྲུལ་ཀ་ནེ་ཕྱོགས་ནེ་ང་ཏང་ཨའུཊ་སོར་སིང་བོ་དེ་རིང་མན་པ་མན་ཐོ་རེ་ནང་ཐོ་རེ་ནང་ཨའུཊ་སོར་ཆ་ན་དེ་རིང་མན་པ་ཐོ་རེ་ནང་བན་ཆ་གོས་ཟེར་ང་ཨི་རི་ཌེ་སི་ཆ་ཅེས་པེ་ཀ་སེ། ཏེ་ལ་ཡ་ལེ་ཅི་ཅུས་པིན་པྲེས་ཀོན་ཕ་རེནས་མན་པ་ཇ་བབ་ཏེ་བཏང་གོས་ཤེས་རག་ཡ་ལེ། ཀི་ཨན་ཨེམ་པ་ལོའི་མེནཊ་ཟེར་ཏེ་སི་རིཕ་ཏེ་ན་ང་ཏི་ཕྲུ་གུ་སིལ་ཁན་གུན་ཀ་བོ་ལ་ལས་ན་མ་ཐོབ་པ་ཏེ་འོན་མན་ལེ། སིལ་ཁན་ནེ་བཏང་སེ་ཨི་ཟུག་གི་སི་པེ་ཏེ་ན་ཀུ་ལི་ཡ་ཆ་ཁན་ཚུགས་པའི་ཨན་ཨེམ་པ་ལོའི་མེནཊ་ཙམ་ཞིག་གོ་ཚང་མའི་སྤེ་ར་ཨེལ་ཇི་ཀ་ང་ཡ་ཁྱེར་པིན་ལེ། ང་ཏི་ཀུར་སི་ཀ་བཞུགས་སུད་ཀ་ནི་འུ་སྐྱོང་ཚང་མ་ཀའུན་སིལ་ནང་ང་ཡ་བར་བར་ཌིས་ཀས་ཅོ་ལེ། ཏེ་བ་ས་མང་པོ་ནི་ཏེ་ནེ་ང་ཏང་ལ་དྭགས་པ་མི་འུ་ནི་སོ་དེ་ཡོད་དེ་ནང་མེན་ཏེ་ནང་ཤེས་ཏེ་ནང་མེན་ནང་པ་ཝར་བོ་ཁོང་ང་དང་སྤ་ཏེ་བ་ས་མང་པོ་ཨོ་པོ་ཟི་ཤན་ཡང་ཅི་ཅོན་ལེ། མན་ང་ཏང་སྤེ་ར་ཏེ་ནོ་ང་ཏང་ཨི་སྤེ་ར་ཚང་མ་ང་ཏང་ཞུ་གོས། ཨེལ་ཇི་ཞུ་གོས་ས་འགྲོ། རང་སྐྱོང་ཚོགས་པའི་ང་ཏང་སྡེ་དཔོན་ལ་ཞུ་གོས་ས་འགྲོ། ཡ་དམག་མི་ཆེན་མོ་ཞུ་གོས་ས་འགྲོ། ཙམ་ཞིག་ང་ཏི་ཕྲུ་གུ་ནི་ཀ་མི་འོས་པ་ཆ་འགྲོ། ཏན་ཁེ་ཐོག་ཁ་ཆ་འགྲོ། ལས་སྣེ་ཐོག་ཁ་ཆ་འགྲོ། ཞུ་ཅེས་པོ་ཁག་ཅན་ནོ། ད་ངེ་རང་ཟེར་ཅི་ཅོས་པིན་ཟེར་བ་ཟ་ར་སོ་ར་བ་ནི་ད་ངན་ཆ་མ་ནོ། ཡང་ང་ཡང་ཨེན་ཊི་ནེ་ཤ་ནལ་པ་ཡང་ཡང་ཏང་ཆོ་ནོ་ཇེ་ལེ་ན། སོང་པ་སང་ང་ཏང་ཞུ་ཅེས་པོ་ཁག་ཅན་ནོ་ཞུ། वो लोग कर क्यों नहीं रहे? मुझे समझ में नहीं आ रहा, इतना हम बोल रहे हैं, इतना हमने उनके कानों तक पहुंचाया, वो लोग कर क्यों नहीं रहे? क्यों एक्शन नहीं हो रहे इन सब पे? ལས་པ་ངས་ཀོན་ཀླུཌ་བྱས་ན་ང་ཟེར་རྡོ་བཏང་ལ་དེ་མ་ན་ཉེ་ཞ་ཨ་པིལ་བྱས་ཏེ་མ་ནེ་ལེ། ཉེ་ཞ་མ་ཞུས་ཏེ་མ་ཉེ་ཞ་ཞུས་ཏེ་མ་ནེ་ལེ། पूरा एस्टेब्लिशमेंट के हाथ पे हाथ रखकर बैठा हुआ है। ལ་དྭགས་སི་བོཊ་ལ་དྭགས་སི་དེ་རིང་ཨེམ་པི་ཟ་ན་བོཊ་པོ་བི་ཇེ་པི་བཏང་སྟེ་ནོག་ལ་གཞུང་ཧྲུལ་ལ་ལ་དེ་ནེ་དག་ས་ཧིལ་ཀོན་སིལ་པ་ཁོང་དབང་ཆ་བཏང་སྟེ་ནོག། དེ་ནེ་མི་མཐུན་པའི་སྡེ་ཚུལ་ལ་དེ་ནེ་ང་ཞ་ཅི་ཅོ་ཟེར་ཀ་ད་དེ་རིང་ང་ཞ་རྡོ་བཏང་ན་དེ་རིང་ང་ཨེན་ཊི་ནེ་ཤ་ནལ་ཟེར་ཆེ་ནོག། མན་མན་མན། དེ་ད་ཁོང་ཡོད་དག་ས་པྲེས་ཀླབ་བྱུང་ནོ་རྡོ་མ་བཏང་མ་བཏང་མི་བཏང་མ་མི་བཏང་མི་བཏང་ཉེ་ཞ་བོལ་པ་སང་བིལ་ཀུལ་མི་བཏང་ལེ།